ܫܠܡܐ ܘܚܘܒܐ ܡܚܘܕܬܐ ܠܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، حديث القلم، ܕܒܐܬܝܐ ܝܠܗ ܐܠܘܟܘܢ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ. ܒܗܘܢ ܐܢܐ ܫܠܝܡܘܢ ܕܘܝܕ ܐܒܪܗܡ ܥܡܘܟܘܢ ܒ45 ܝܢ 50 دقيقة ܕܒܐܬܝܐ ܝܠܗ. ܟܬܒ̈ܐ ܕܗܘܝ ܣܪܢܐ ܕܐܗܐ ܚܠܩܬܐ ܡܢ ܕܐܗܐ ܚܘܪܙܐ ܝܢܐ ܬܪܝ. ܗܘ ܩܕܡܝܐ ܝܠܗ ܬܘܪܓܡܐ ܝܢ ܬܪܓܡܬܐ، ܫܡܐ ܕܝܗ ܩܕܝܫ̈ܐ ܕܚܕܝܒ، قديسو حدياب، ܒܫܪܫܐ بالأصل ܝܠܗ ܡܢ ܣܝܘܡܘܬܐ ܕܡܝܩܪܐ ܗܝܬܡ ܒܗܢܡ ܒܘܪܕܐ. ܘܐܗܐ ܐܣܚܬܐ ܝܠܗ ܬܪܓܡܬܐ ܒܝܕ ܡܝܩܪܐ ܕܝܠܗ ܐܪܚܐ ܕܐܗܐ ܚܠܩܬܐ، ܗܘ ܕܝܠܗ ܡܚܘܪܐ ܘܡܬܢܝܢܐ ܡܝܩܪܐ ܓܝܘܪܓܝܣ ܝܘܣܦ ܢܒܬܝ. ܟܕ ܚܕ ܟܬܒܐ ܐܚܪܢܐ ܡܢ ܟܬܒ̈ܐ ܕܝܗ ܝܠܗ ܣܪܢܐ ܐܦ ܗܘ ܕܐܝܐ ܚܠܩܬܐ، ܝܠܗ ܟܘܢܫ ܡܘܫܚܬܐ، ܫܡܐ ܕܝܗ ܟܪܘܙܘܬܐ. ܝܠܗ ܚܕ ܡܢܕܝ، ܝܥܢܝ، ܠܐ ܟܝܢܝܐ، ܝܥܢܝ غير تقليدي، ܐܢܐ ܒܟܠܢ ܟܣܠܗ. ܘܩܕܡ ܣܓܠܬܐ ܕܚܠܩܬܐ ܟܠܝܢ ܘܐܦ ܓܘ ܚܠܩܬܐ ܒܟܠܢ ܟܣܠܗ. ܐܘܐ ܟܬܒܐ ܝܠܗ ܟܪܘܙܘܬܐ ܕܡܬܝ ܡܢ ܐܘܢܓܠܝܘܢ ܩܕܝܫܐ، ܐܝܢܐ ܟܬܝܒܐ ܐܝܟ ܡܚܪܐ، شعر. ܚܕ ܡܢܕܝ ܝܠܗ ܠܐ ܟܝܢܝܐ، ܣܢܝܩܬܐ ܝܠܗ ܕܟܠܚ ܟܣܠܗ ܪܒܐ. ܬܝܡܘܢ ܥܡܝ ܚܙܝܢ̈ܐ ܡܝܩܪ̈ܐ، ܡܩܒܠܚ ܐܪܚܢ ܕܐܗܐ ܚܠܩܬܐ ܒܫܝܢܐ ܩܕܡ ܕܥܒܪܚ ܓܘ ܕܝܠܝܬܐ. ܫܡܫܐ ܡܝܩܪܐ، ܒܟܠ ܚܘܒܐ ܘܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܝܟ ܐܪܚܐ ܥܙܝܙܐ ܓܘ ܕܐܗܐ ܚܘܪܙܐ. ܒܣܝܡܐ ܪܒܝ، ܛܠܢ ܕܘܢܬܢ ܡܢܘܟܘܢ ܕܓܪܫ ܠܘܟܘܢ ܐܕ ܝܘܩܪܐ ܘܡܪܦܝܬܘܢ ܬܚܡܠܝܬܢ ܘܚܝܠܢ ܬܐ ܥܡܢ ܚܙܝܢ̈ܐ ܡܝܩܪ̈ܐ ܘܐܝܬ ܣܒܪܐ ܒܗܢܝܐ ܠܗܘܢ. ܪܒܐ ܒܫܝܢܐ، ܪܒܝ ܫܡܫܐ. ܚܕ ܡܢܕܝ ܟܪܝܐ ܒܐܡܪܢ ܐܢܐ ܒܫܘܪܝܐ ܒܘܬ ܕܐܢܝ ܬܪܝ ܟܬܒ̈ܐ ܩܐ ܚܙܝܢ̈ܐ ܡܝܩܪ̈ܐ، ܐܝܟ ܕܒܚܙܝܐ ܝܬܘܢ ܟܬܒܐ ܩܕܡܝܐ ܩܕܝܫ̈ܐ ܕܚܕܝܒ، ܗܠܒܬ ܚܕܝܒ، حدياب، ܝܠܗ ܚܕ ܡܢ ܫܡܢ̈ܐ ܕܐܪܒܝܠ، ܐܪܒܐܠܘ، قديسو حدياب، ܒܚܒܫܐ ܝܠܗ ܡܢܗܪܬܐ ܒܘܬ ܬܠܬܐ ܡܢ ܩܕܝܫ̈ܐ، ܩܕܝܫ̈ܐ ܕܗܘܝܐ ܝܢܐ ܓܘ ܐܪܒܝܠ ܝܢ ܐܬܝܐ ܝܠܗ ܐܠܗ ܝܢ ܦܠܝܛܐ ܝܠܗ ܡܢܗ، ܒܝܕܥܚ ܠܗܘܢ ܫܡܢ̈ܐ ܚܪܬܐ ܐܝܓܗ ܕܥܒܪܚ ܓܘ ܕܝܠܝܬܐ. ܐܝܟ ܕܒܚܙܝܐ ܝܬܘܢ ܝܠܗ ܡܢ ܓܘܫܡܐ ܡܨܥܝܐ ܡܨܚ ܐܡܪܚ، ܗܠܒܬ ܟܠܗ ܝܠܗ ܒܠܫܢܐ ܣܘܪܝܝܐ، ܢܦܠܐ ܝܠܗ ܓܘ 222 ܦܬܘܬܐ. ܡܢܗܪܝܬܐ ܐܚܪܢܐ ܒܙܘܕܐ ܒܫܡܥܚ ܠܗܘܢ ܡܢ ܐܪܚܢ ܡܝܩܪܐ. ܘܟܬܒܐ ܕܬܪܝ ܐܝܟ ܕܐܡܝܪܝ ܝܠܗ ܟܘܢܫ ܡܘܫܚܬܐ، ܝܠܗ ديوان شعري، ܐܝܢܐ ܝܠܗ ܐܡܪܢ ܒܝܢ ܐܡܪܢ ܒܠܫܢܐ، ܝܥܢܝ، ܥܪܒܝܐ ܚܕ ܡܢܕܝ غريب، إنه ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܚܕ ܡܢ نصوص ܕܝܗ، ܗܘ ܕܝܠܗ ܐܘܢܓܠܝܘܢ ܡܬܝ، ܦܝܫܐ ܝܠܗ ܟܬܝܒܐ ܒܝܕ ܐܪܚܢ ܐܝܢܐ ܐܝܟ ܡܚܪܐ. ܘܐܝܟ ܕܝܕܥܝܬܘܢ ܚܙܝܢ̈ܐ ܡܝܩܪ̈ܐ، ܟܬܒܐ ܩܕܝܫܐ، ܝܥܢܝ، ܚܒܪ̈ܢܐ ܕܝܗ ܠܐ ܝܠܗ ܩܒܝܠܐ ܠܗܝܟ ܫܘܚܠܦܐ. ܐܦ ܓܘ ܬܪܓܡܬܐ ܓܪܓ ܗܘ ܕܡܬܪܓܡ ܗܘܐ ܪܒܐ ܗܫܝܪ، ܣܒܒ ܟܠܗ ܝܠܗ ܚܕܟܡܐ ܣܘܟܠ̈ܐ، ܚܕܟܡܐ معاني ܬܐܘܠܘܓܝܝ̈ܐ، لاهوتية، ܐܝܬ ܓܘܗ ܡܠܦܢܘܬܐ، ܐܝܬ ܓܘܗ ܐܣܐ ܕܚܝܘܬܐ، ܓܘ، ܐܡܪܚ، ܚܘܒܐ ܕܐܠܗܐ. ܟܠܚ ܟܣܠܗ ܪܒܐ. ܫܡܫܐ ܡܝܩܪܐ، ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ ܩܕܡ ܕܥܒܪܚ ܓܘ ܕܝܠܝܬܐ. ܐܢܐ ܝܕܥܢ ܡܝܩܪܘܬܘܟ ܝܘܬ ܡܚܘܪܐ ܘܡܬܢܝܢܐ. ܝܥܢܝ ܫܒܘܩ ܡܢ ܕܐܢܝ ܬܪܝ ܟܬܒ̈ܐ ܕܗܘܝ ܐܕܝܘܡ ܣܪܢܐ، ܐܝܬܠܘܟ ܐܦ ܬܘܢܝ̈ܐ. ܟܬܝܒܐ ܕقصص ܘܦܪܝܫܐܝܬ ܩܐ ܫܒܪ̈ܐ، ܚܫܒܢ ܩܐ أطفال. ܝܥܢܝ ܩܐ ܛܘܦܣܐ ܒܚܙܝܐ ܝܘܢ ܐܘܐ ܗܘܢ ܡܘܬܝ ܠܗ ܡܢܝ ܐܢܐ، ܕܥܪܬܐ ܕܣܒܪܐ، ܝܠܗ ܟܘܢܫ ܬܘܢܝܬܐ. أيضا الضيف هو كاتب قصصي وخصوصا قصص الأطفال. ܐܘܐ ܚܕ قصص، ܚܕ مجموعة قصص ܝܠܗ، ܘܚܕ ܐܚܪܢܐ ܫܡܫܐ ܝܠܗ ܘܪܕܐ ܫܦܝܪܐ. ܐܢܐ ܒܥܝܢ ܛܠܒܢ ܡܢ ܡܝܩܪܘܬܘܟ ܚܕ ܩܘܠܐ ܒܚܝܠܐ ܕܐܠܗܐ ܚܘܠܡܢܐ ܛܒܐ ܚܝܪܝܚܐ ܒܗܘܐ ܠܢ ܚܕ ܚܠܩܬܐ ܐܚܪܬܐ ܩܐ ܕܐܢܝ ܬܘܢܝܬ̈ܐ. ܪܒܐ ܨܦܝܝ ܫܡܫܐ. ܗܕܝܐ ܐܚܢܢ ܐܝܟ، ܝܥܢܝ ܐܡܪܚ سياق ܕܐܗܐ ܚܘܪܙܐ، ܩܕܡ ܕܡܫܪܚ، ܒܛܠܒܢ ܡܢ ܐܪܚܐ ܕܡܩܪܒ ܚܕ ܡܢܗܪܬܐ ܒܘܬ ܚܝܘܬܐ ܣܦܪܝܬܐ ܣܡܐ ܙܘܕܐ. ܐܝܢܐ ܟܕ ܡܝܩܪܘܬܘܟ ܠܐ ܝܠܗ ܓܗܐ ܩܕܡܝܬܐ ܓܘ ܕܐܘܐ ܚܘܪܙܐ، ܝܠܗ ܓܗܐ ܬܪܝ، ܠܐ ܒܥܝܢ ܡܓܗܢ ܝܢ ܡܟܫܚܢ ܩܐ ܡܝܩܪܘܬܘܟ، ܐܢ ܟܬܝܒܐ ܚܕ ܡܢܕܝ ܟܪܝܐ ܩܪܢ ܒܓܢܝ ܘܐܢ ܐܝܬܢ ܡܢܕܝ ܡܙܝܕܬܐ. ܚܙܝܢ̈ܐ ܡܝܩܪ̈ܐ، ܐܪܚܢ ܡܝܩܪܐ ܫܡܫܐ ܓܝܘܪܓܝܣ ܝܘܣܦ ܢܒܬܝ ܝܠܗ ܡܚܘܪܐ ܡܬܢܝܢܐ، ܦܝܫܠܗ ܝܠܝܕܐ ܫܢܬܐ ܕ1954 ܓܘ ܥܢܟܒܐ. ܐܝܬܠܘܟ ܓܘ ܕܪܫܬܐ ܝܘܠܦܢܝܬܐ دبلوم عالي ܚܫܒܢ ܓܘ مجال فحص البصر وعدسات ܘܐܢܝ ܡܢܕܝܢ̈ܐ. ܥܠܝܡܘܬܐ، صبا وشباب، ܩܡ ܡܥܒܪܐ ܓܘ ܡܕܝܢܬܐ ܕܚܠܐ، محافظة بابل، ܩܘܪܒܐ ܕ25 ܫܢ̈ܐ ܗܘܝܐ ܬܡܐ. وبالتالي الدراسة الأولية ܝܗܘܐ ܬܡܐ ܟܠܗ. ܓܘ ܐܫܬܝ̈ܐ، ستينيات القرن الماضي، ܡܫܘܪܝܐ ܕܥܒܕܐ متابعة ܡܚܪܐ، ܦܪܝܫܐܝܬ شعر الشعبي ܒܠܫܢܐ ܥܪܒܝܐ، متابعة، استماع، محاولات، تقليد شعراء، ܗܐ. متأثر ܝܬܘܢ ܒܐܢܝ ܬܪܝ. ܒܬܪ ܗܕܟ ܐܡܪܚ ܓܘ ܫܘܪܝܐ ܕܫܒܥܝ̈ܐ ܡܓܪܒܬ ܟܬܒܬ، ܚܪܬܐ ܒܫܢܬܐ ܕܐܝܟ ܕܝܘܢ ܩܪܝܐ ܐܢܐ ܦܠܓܐ ܕܫܒܥܝ̈ܐ ܬܦܝܩܬ ܒܡܚܘܪܐ ܐܘܡܬܢܝܐ ܡܢܚܐ ܢܨܝܪ، ܢܨܝܪ ܒܘܝܐ، ܗܘ ܕܩܡ ܩܪܐ ܠܘܟ ܩܕ ܟܬܒܬ ܒܠܫܢܢ ܝܡܝܐ ܣܘܪܬ. ܕܐܟܝ ܕܐܡܪܚ حثك على، ܪܒܐ ܨܦܝܝ. ܘܒܬܪ ܗܕܟ ܡܫܘܪܐ ܕܟܬܒܐ ܒܣܘܪܬ، ܡܘܫܚܬܐ ܩܕܡܝܐ ܝܗܘܐ ܒܘܬ ܚܘܒܐ، ܒܘܬ ܐܬܪܐ، ܘܫܢܬܐ ܕ1980 ܡܫܘܬܦܬ ܓܘ ܪܡܫܐ ܡܚܪܝܐ ܩܕܡܝܐ ܝܗܘܐ ܓܘ ܥܘܡܪܐ ܕܡܪܝ ܝܘܣܦ. ܘܝܗܘܐ ܚܕ ܗܕܝܪܘܬܐ ܪܒܬܐ، ܡܨܚ ܐܡܪܚ ܠܗ ܦܐ ܣܥܬ ܝܗܘܐ بداية الانطلاقة. ܘܝܗܘܐ ܬܘ ܒܕܝܩܢܐ شماس رسائل ܓܘ ܥܘܡܪܐ ܘܓܘ ܥܕܬܢ ܟܠܕܝܬܐ. ܡܘܕܝ ܐܚܪܢܐ ܒܥܝܬ ܡܙܝܕܬ ܠܕܐܝܐ ܐܡܪܚ ܟܪܝܘܬܐ مختصر ܕܚܝܘܬܘܟ؟ ܒܕܘܙܘܬܐ تقريبا، ܝܥܢܝ، ܐܘ ܕܐܡܝܪܘܟ تمام. ܝܥܢܝ، ܐܢܐ ܝܗܘܐ ܢܘܩܙܐ ܐܣܝܐ ܪܫܝܐ. ܨܦܝܝ، ܡܢܕܪܫ ܩܕܡ ܕܥܒܪܚ ܓܘ ܕܝܠܝܬܐ، ܐܢܐ ܒܛܠܒܢ ܡܢ ܡܝܩܪܘܬܘܟ ܡܩܪܘܒܬ ܩܐ ܚܙܝܢ̈ܐ ܡܝܩܪ̈ܐ ܚܕ ܡܢܗܪܬܐ، ܚܕ ܢܘܒܕܐ ܒܘܬ إصدارات. ܣܝܡ̈ܐ ܕܝܘܟ، ܟܡܐ ܟܬܒ̈ܐ ܐܝܬܠܘܟ، ܒܘܬ ܡܘܕܝ ܝܢܐ ܣܡܐ ܙܘܕܐ، ܡܠܘܐܐ ܕܝܗܝ. ܪܒܝ، تقريبا ܐܢܐ ܟܬܒܠܝ، ܟܬܒܐ ܠܢ، طبعا ܡܫܘܪܐ ܠܢ ܒܟܬܒܐ، ܚܙܐ ܠܢ ܠܝܬܢ أدب الطفل ܓܘ ܥܢܟܒܐ بالأخص ܟܡܕܝܢܬܐ ܪܒܬܐ ܕܣܘܪ̈ܝܐ. ܦ ܡܫܘܪܐ ܠܢ ܡܚܪܐ، ܘܝܠܦ ܠܢ ܙܘܥܐ، ܝܥܢܝ ܟܝܠܐ ثلاثي ورباعي وخماسي وكذا. ܒܚܪܬܐ ܚܕܟܡܐ ܡܢ ܡܫܬܐܠܢ̈ܐ ܐܡܪܝ، ܝܥܢܝ أدب السرياني ܠܐ ܝܠܗ ܒܣ شعر ܡܚܪܐ، لازم ܗܘܠܘܟܘܢ ܟܬܒܝܬܘܢ ܬܘܢܝܬ̈ܐ. ܦܐܢܐ ܡܬܘܚܡܢ ܠܝ ܐܝܬܢ ܟܒܝܪܐ ܓܕܫ̈ܐ ܒܪܝܐ ܠܗ ܒܥܢܟܒܐ. ܦܐܡܝܪܝ ܐܢܝ ܬܡܐ ܐܙܠܝ ܡܒܪܒܙܝ، وبعدين ܝܠܕܝ ܝܠܢ ܠܐ ܝܕܥܝ ܡܐ ܒܪܝܐ ܠܗ ܒܥܢܟܒܐ ܒܙܒܢܐ ܥܬܝܩܐ. ܦܩܡ ܠܝ ܡܫܘܪܐ ܠܝ ܕܟܝܪܝ ܒستينات ܡܐ ܒܪܝܐ ܠܗ ܒܥܢܟܒܐ، ܟܠܗ أحداث ܚܘܠ 80. ܟܡ ܟܬܒܢ ܠܗ ܐܝܟ ܬܘܢܝܬ̈ܐ. ܡܚܪܬܐ ܚܙܐ ܠܝ مثلا ܪܒܝ ܣܪܟܝܣ ܐܡܪ أدب الطفل ܠܝܬܢ، ܡܨܬ ܟܬܒܬ. ܐܡܝܪܝ ܟܬܒܢ ܐܠܗ ܛܒܥܬܐ، ܘܐܡܝܪܗ ܛܒܥܬܐ ܐܠܝ. ܦܟܬܒ ܠܝ 17 ܬܘܢܝܬ̈ܐ ܠܫܒܪ̈ܐ، مصور، ܝܥܢܝ ܚܝܠ ܟܠܦ ܠܗ art قصص مصورة. مصورة. 17 أطفال. ܬܪܝ ܟܬܒ̈ܐ، ܬܘܢܝܬ̈ܐ تقريبا ܟܠ ܚܕ ܚܘܫ ܠܗ 12، 13 ܬܘܢܝܬ̈ܐ، قسم ܟܪܝܐ وقسم ܝܪܝܟܐ. ܘܚܕ ܬܘܪܓܡܐ ܕܡܚܣܝܐ سعدي المالح، تاريخ العنكاوة، ܡܚܣܝܐ، تقريبا بحدود 36 ديوان الشعر ܬܐ ܪܒܐ ܟܬܝܒܐ. ܝܥܢܝ مجموعة ܟܠܗ 51 ܟܬܒܐ تقريبا. ܪܒܐ ܨܦܝܝ. ܚܘܠܡܢܐ ܛܒܐ ܘܚܝܪܝܟܐ ܩܕ ܙܘܕܐ عطاء ܓܘ ܕܐܘܐ ܓܓܠܐ. ܨܦܝܝ ܫܡܫܐ، ܕܐܢܝ ܚܕ ܒܢܝܚܐ ܦܬܚ ܠܕܝܠܝܬܐ، ܡܫܪܚ ܒܟܬܒܐ ܩܕܡܝܐ. ܝܥܢܝ ܐܗܐ ܟܬܒܐ ܕܩܕܝܫܐ ܕܚܕܝܘ، ܩܕܝܣ ܚܕܝܒ، ܕܡܝܩܪܐ ܣܦܪܐ ܡܝܩܪܐ ܗܝܬܡ ܒܢܐ ܒܘܪܕܐ، ܫܠܡܢ ܘܐܝܩܪܢ ܛܠܗ، ܕܐܟܝ ܗܘܐ ܠܗ ܡܬܚܡܢܬܐ ܕܬܪܓܡܬܐ ܕܝܗ؟ ܒܕܘܙܘܬܐ، ܐܢܐ ܟܐ ܛܒܥܢ ܗܘܐ كتب مكتبة ܕܪܒܝ ܣܪܟܝܣ ܒܘܚܬܐ، ܦܟܡ ܟܠܦ ܠܝ ܝܘܣܦ، ܐܡܝܪܗ ܐܝ ܟܬܒܐ ܗܘܐ ܠܗ ܡܦܠܛܐ، ܗܝܬܡ ܒܘܪܕܐ ܪܒܐ ܛܝܡܢܐ ܝܠܗ ܠمنطقة ܕܝܢ. ܦܪܒܝ ܣܪܟܝܣ ܗܘܐ ܠܗ ܒܐܡܪܐ لازم ܬܘܪܓܡܐ ܦܐܫ ܣܘܪܬ، ܬܡܐ ܦܐܫ ܒܠܫܢܐ ܥܪܒܝܐ. ܦܒܚܫܒܢ ܟܡ ܝܗܒܝ ܠܗ ܬܐ ܪܒܝ ܡܚܣܝܐ ܒܢܝܡܝܢ ܚܕܕ. ܐܡܪ ܒܢܝܡܝܢ ܚܕܕ، ܐܡܪ ܐܢܐ ܝܘܢ ܗܘܐ ܠܝ ܡܙܘܥܦܐ، ܠܐ ܡܨܢ ܝܬܒܢ ܚܝܠܐ ܬܘܪܓܡܐ. ܘܟܡ ܟܠܦܝ ܗܘܐ ܠܗ شخص ܐܚܪܢܐ. ܒܚܪܬܐ ܝܥܢܝ ܓܙܥ ܠܗ ܝܘܣܦ، ܐܡܪ ܛܠܝ، ܐܝ مدير ܕمكتبة ܕܪܒܝ، ܐܡܪ ܫܡܫܐ ܟܐ ܡܨܬ ܐܡܝܪ ܬܘܚܡܢ. ܐܡܝܪܗ ܥܒܕܬܢ ܚܕ 10 ܦܬܘܬ̈ܐ، بحيث ܗܘܝ ܒܠܥܙܐ مشتركة ܐܬܘܪܝܐ ܘܟܠܕܢܝܐ ܘܣܘܪܝܢܝܐ. ܚܕ ܠܥܙܐ ܓܘܢܝܐ. ܣܘܪܬ. ܐܘ ܕܩܪܐ ܠܗ ܦܗܡ ܠܗ. ܝܥܢܝ ܠܐ ܥܒܕܬ ܒܚܕ ܠܥܙܐ محلية ܒܣ ܦܝܫܐ، ܐܚܢܢ ܠܐ ܦܗܡܝ ܠܗ. ܦܐܡܝܪܝ ܐܢܐ ܒܥܒܕܢ ܠܘܟܘܢ 10 ܦܬܘܬ̈ܐ، ܘܡܚܙܢ ܠܗ ܬܐ ܪܒܝ، ܘܚܙܐ ܠܗ ܐܢ ܩܒܠ ܠܘܟܘܢ ܦܣܢ ܓܘܗ. ܦܟܡ ܚܙܐ ܠܗ ܦܝܫ ܠܗ ܓܒܐ ܕܪܒܝ تقريبا ܚܕ ܫܒܬܐ، ܐܬܐ ܠܗ موافقة، ܬܘܪܓܡܐ ܟܠܗ ܥܒܕܢ ܠܗ. ܪܒܐ ܨܦܝܝ. ܬܒ ܠܝ تقريبا ܐܪܒܥܐ ܚܡܫܐ قواميس ܡܘܬܒ ܠܝ، بحيث مثلا ܚܕ ܬܢܝܬܐ، بحيث ܗܘܝܐ ملائمة ܟܠܗ، ܕܕ ܡܚܣܝܐ ܪܒܝ ܝܘܢܢ ܗܘܙܝܐ ܠܐ ܡܢܚ ܠܗ، ܘܕܕ ܒܢܝܡܝܢ ܚܕܕ، ܘܕܕ قاموس ܐܚܪܢܐ ܥܬܝܩܐ. ܟܠܗ يومية ܐܢܐ 3 ساعات ܝܗܘܐ ܒܣ ܠܕܐܢܝ. ܚܘܠܝ ܠܝܒܝ، ܡܟܡܠܢ ܒمدة ܫܘܝܐ ܚܘ قصور ܫܩܠ ܠܗ ܡܢܝ وقت. ܦܟܡ ܡܢܛܢ ܠܗ، ܟܡ ܩܪܝ ܠܗ ܟܠܗ ܓܘ تدقيق ܘܬܐ مسائل ولغويا وكذا. ܦܡܦܠܛ ܠܗ موافقة ܛܥܘܚ ܠܗ. ܨܦܝܝ ܫܡܫܐ، ܐܡܪܘܟ ܓܘ ܕܐܝܐ ܡܢܗܪܬܐ ܫܩܠ ܠܗ ܚܕ 8 ܝܪ̈ܚܐ، 7 ܝܪ̈ܚܐ ܬܪܓܡܬܐ ܕܝܗ. ܡܘ ܐܝܬ ܗܘܐ ܩܨܪ̈ܐ، ܝܥܢܝ معوقات، ܡܢܕܝ، ܫܒܘܩ ܡܢ ܓܗܘܐ ܕܬܪܓܡܬܐ، ܝܥܢܝ؟ ܒܕܘܙܘܬܐ، ܝܥܢܝ ܐܢܐ ܗܝܬܡ ܒܘܪܕܐ ܠܐ ܚܫܒܢ، ܝܥܢܝ زحمة ܝܠܗ ܚܕ ܡܚܘܪܐ ܐܘ ܟܬܘܒܐ ܣܘܪܝܝܐ ܝܥܠ ܓܘ ܕܐܝ ܝܡܐ. لأنه بحر، بحر. أسلوب ܒܠܫܢܐ ܥܪܒܝܐ ܐܝܬܢ مفردات ܠܝܬܢ ܐܚܢܝ ܒܣܘܪܝܬ، ܝܥܢܝ ܠܐ ܡܨܢ ܦܠܛܢ ܠܗܘܢ. ܐܚܪܢܐ أسلوب ܕܪܒܝ ܗܝܬܡ ܝܠܗ بليغ فعلا ܒܠܫܢܐ ܥܪܒܝܐ. فتقدير ܥܒܕܢ ܗܘܐ ܠܗ ܬܢܝܬܐ، ܝܥܢܝ بحيث ܡܢ جملة ܕܡܩܕܡ ܡܢܗ ܘܒܬܪ ܡܢܗ ܗܘܝܐ ملائمة، ܕܠܐ ܦܠܛ ܚܕ ܡܢܕܝ ܠܝܬܢ نشاز. ܝܥܢܝ ܚܝܠ ܐܢܐ ܟܐ ܠܝ، لأن أسلوب ܕܗܝܬܡ بصراحة ܪܒܝ، حتى بأسلوب كتابة ܣܪܐ ܘܡܪܝ ܒܗܢܢ، ܪܒܐ ܟܐ ܠܝ، ܝܥܢܝ ܒܕܘܙܘܬܐ ܐܢ ܬܪܝ ܟܬܒ̈ܐ ܟܡܐ ܟܐ ܠܝ، لأن ܕܣܥܕܝ ܠܒܢܚ ܠܐ، لأنه أنا أحداث عيشين ܗܘܐ، أسلوب ܕܣܥܕܝ ܫܟܚܠܐ ܒܠ ܕܪܒܝ ܗܝܬܡ، ܡܪܝܡ ܥܕܪܐ ܢܛܪܐ ܠܗ، أسلوب كبير ܩܘܝܐ ܝܠܗ ܓܘ ܕܠܫܢܐ ܥܪܒܝܐ. ܪܒܐ ܨܦܝܝ، ܚܘܠܡܢܐ ܛܒܐ ܘܚܝܪܐ ܝܪܝܟܐ ܩܐ ܡܝܩܪܘܬܐ ܪܒܝ ܗܝܬܡ ܘܩܐ ܡܝܩܪܘܬܘܟ. ܨܦܝܝ، ܫܡܫܐ ܡܝܩܪܐ، ܕܐܝܐ ܒܥܒܪܚ ܩܨܐ ܩܠܝܠ ܓܘ ܕܝܠܝܬܐ. ܩܕܝܫ̈ܐ ܕܚܕܝܒ، ܩܕܝܣܘ ܚܕܝܒ. ܩܕܡܝܬܐ ܐܡܝܪܢ ܚܕܝܒ ܝܠܗ ܚܕ ܡܢ ܫܡܢ̈ܐ ܕܡܕܝܢܬܐ ܐܪܒܝܠ، ܐܪܒܝܠ ܝܗܘܐ ܡܠܟܘܬܐ، ܡܠܟܘܬܐ ܕܐܕܝܒܝܢ ܚܕܝܒ. ܘܚܪܬܐ، ܫܡܐ ܕܩܕܝܫ̈ܐ ܝܠܗ ܣܓܝܐܢܝܐ جمع. ܡܘܕܝ ܝܠܗ ܚܒܝܫܬܐ ܕܝܗ، ܝܥܢܝ ܐܝܢܝ ܩܕܝܫ̈ܐ ܝܠܗ، ܟܡܐ ܩܕܝܫ̈ܐ ܝܠܗ، ܘܠܡܘܕ ܐܣܐ، ܠܡܘܕ أساس ܦܝܫ ܠܗܘܢ ܓܘܒܝܐ ܘܐܢ ܒܥܝܬ ܗܘܐ ܟܬܒܐ ܒܓܢܘܟ. ܪܒܝ، ܐܘܢ ܙܘܕܢܐ ܣܗܡܐ ܕܝܗ ܓܡܚܟܐ ܐܠܗ ܪܒܢ ܒܘܝܐ. ܪܒܢ ܒܘܝܐ. ܡܢܝ ܝܠܗ، ܘܒܪ ܡܢܝ ܝܠܗ، ܘܡܐ ܥܒܕ ܗܘܐ. ܦܐ ܐܝ ܪܒܢ ܒܘܝܐ ܒܪ ܚܕ مختار ܕܡܬܐ ܝܗܘܐ، ܫܩܠܒܐ. ܦܐ ܪܒܐ ܥܬܝܪ̈ܐ ܝܗܘܐ ܒܒܗ ܘܡܫܬܐܠܢ̈ܐ ܕمنطقة ܟܠܗ. ܦܐ ܣܗܕܐ ܢܘܪܐ ܝܗܘܐ. ܦܐ ܟܡܫܕܪܐ، ܐܝܬ ܗܘܐ ܠܗ ܚܬܐ، ܚܕܐ ܚܬܐ ܘܐܘܢ ܘܝܡܐ ܘܒܒܐ. ܟܡܫܕܪܐ ܩܛܥܐ ܕܩܝܣ̈ܐ ܕܡܠܗܝ ܓܘ ܕܘܟܬܐ ܕܓܡܨܠܝ ܗܘܐ ܓܘܗ ܚܢܦܐ. زين، ܦܐ ܙܠ ܠܗ أثناء ܕܩܝܨܐ، ܚܙܐ ܠܗ ܡܠܐܟܐ، ܘܡܘܚܟܐ ܠܗ ܐܡܗ وكذا كذا، بشكل ܦܪܨܘܦܐ ܕܒܪܢܫܐ، ܦܐ ܟܬܟ ܡܢܗ، ܪܒܢ ܒܘܝܐ كبير ܟܗܘܐ ܫܝܢܝܐ، ܡܟܝܟܐ، ܝܥܢܝ ܠܝܬ ܗܘܐ ܠܗ ܐܕܝܬܐ ܟܘ ܐܢܫܐ. ܦܐ ܟܕܥܪ ܡܢܗ، ܓܝܐ ܠܓܘ ܕܒܝܬܐ، ܓܡܘܒܝܪܐ ܟܐܡܪ ܗܠ ܐܝܟܘܠ ܓܒܝ، ܝܥܢܝ ܠܐ ܟܫܒܩܢ ܐܘܪܚܐ ܪܚܘܩܬܐ ܝܠܗ. ܦܐ ܟܘܕ ܝܥܠ، ܓܬܘ ܐܠܗ ܕܡܝܣܬܐ ܝܚܠܐ ܡܢ ܒܒܐ ܘܝܡܐ ܘܡܢ ܪܒܢ ܒܘܝܐ. ܦܐ ܓܡܦܠܛ ܨܠܝܒܐ ܡܢ ܚܘܪܓܐ ܘܟܣܝܪ ܨܠܝܒܐ ܐܠܝ ܚܠܐ، ܟܣܩܕ ܡܠܟܐ، مختار، ܟܐܡܪ ܐܝ ܡܝܠܗ وكذا وكذا. ܦܐ متابعة ܟܗܘܬ ܚܠ ܓܪܫ ܠܗ، ܓܪܫ ܠܗ ܬܗܝܡܢܘܬܐ ܕܡܫܝܚܐ. ܦܐ ܒܚܪܬܐ، ܒܒܝ ܘܐܢܝ ܡܬܠܗ ܐܡܝܪܗ ܬܐ ܚܬܗ، أملاك ܕܒܒܝ ܘܐܢܝ ܟܠܗ ܗܘܝ ܛܠܟ، ܐܢܐ ܒܝܣܩܢ ܕܥܝܫܢ ܟܪܒܢ ܓܘ ܕܐܝ ܩܠܝܬܐ ܕܐܝܬ ܕܐ ܓܘ ܫܩܠܒܐ ܪܒܢ ܒܘܝܐ. ܬܡܐ ܦܝܫ ܠܗ، ܦܐ ܐܬܝ ܗܘܐ ܐܠܗ ܡܢ ܒܬܪ ܕܗܘܟ، ܡܪܝ ܓܝܘܪܓܝܣ ܘܡܪܝ ܥܒܕܝܫܘܥ. ܡܪܝ ܓܝܘܪܓܝܣ ܣܗܕܐ المعروف، ܘܡܪܝ ܥܒܕܝܫܘܥ. ܝܥܢܝ ܕܟܝܪܐ ܝܢܐ ܡܢ ܚܒܝܫܬܐ، مضامين ܕܐ. ܦܐ ܐܢܝ ܬܪܝ ܐܬܝ ܗܘܐ ܐܠܗ، ܘܟܘܕ ܝܣܩ ܗܘܐ ܬܐ ܩܠܝܬܐ، ܐܝܬ ܦܪܚܐ ܟܐܡܪܚ ܠܗ ܦܦܐ ܣܠܝܡܢ. ܝܥܢܝ ܐܢܝ ܕܦܘܦܝܬܪܐ ܗܕܟ ܠܝܬܢ ܪܫܘ ܟܘܐ. ܗܘܕܗܘܕ. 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 ܗܘܕܗܘܕ ܝܣܩܝ ܗܘܐ ܩܡܐ ܩܡܐ ܠܝܬܢ، ܐܢܘ على شكل ܪܘܚܢܐ، ܒܣ على شكل ܦܪܚܐ ܐܬܝ ܗܘܐ، ܡܛܦܝ ܗܘܐ ܠܗ ܚܘܠ ܬܡܐ. ܦܐܫ ܗܘܐ ܓܘ ܕܩܠܝܬܐ، ܡܨܠܝ ܗܘܐ ܘܡܟܡܠ ܗܘܐ طقوس ܕܝܗ ܚܘܠ، ܝܥܢܝ ܦܝܫ ܠܗ ܚܕ ܡܗܝܪܐ ܓܘ ܕܗܝܡܢܘܬܐ ܘܚܝܠܐ ܘܥܓܒܘܬܐ ܥܒܕ ܗܘܐ. ܦܐ ܣܗܡܐ ܩܕܡܝܐ تقريبا ܟܫܩܠ ܦܠܓܐ ܕܟܬܒܐ ܠܚܝܘܬܐ ܕܪܒܢ ܒܘܝܐ، ܡܢ ܡܢܝ ܝܠܗ ܘܒܫܩܠܒܐ، ܫܩܠܒܐ ܟܠܗ طبعا ܣܗܕܐ ܠܢܘܪܐ ܝܗܘܐ، بواسطة ܪܒܢ ܒܘܝܐ ܦܝܫ ܠܗ ܣܘܪܝܝܐ. زين ܪܒܝ؟ ܟܪܣܛܝܢܐ ܡܫܝܚܝܐ. ܡܫܝܚܝܐ. ܦܐ ܐܝ ܩܠܝܬܐ ܕܦܝܫ ܠܗ ܓܘܗ ܬܡܐ، ܗܪ ܦܝܫ ܠܗ ܕܐܟܝ ܟܐܡܪܐ ܗܘܐ ܬܚܪܘܢܐ ܬܠܢ، ܬܐ ܝܠܕܝ ܝܠܢ، ܚܘܠ ܕܐ ܐܚܢܝ ܓܙܝܪܚ ܠܗ. ܦܐ ܐܢܝ معلومات لازم ܦܝܫܝ ܗܘܘ ܕܟܝܪ̈ܐ ܘمثبتة ܬܕܡܝܠܗ مثلا ܟܒܝܪܐ ܐܢܫ̈ܐ ܐܝܬܢ، حتى ܡܢ ܐܢܫ̈ܐ ܫܩܠܒܐ ܕܐ حاليا ܒܠܟܐ ܕܠܐ ܝܕܥܝ. ܦܐ ܐܚܢܝ ܡܐ ܥܒܕ ܠܢ، بما أنه نسخة ܕܪܒܝ ܗܝܬܡ ܟܡ ܥܒܕ ܠܗ ܓܘ ܕعربي، ܐܝ ܒܟܠ ܚܕ ܩܪܐ ܠܗ، ܘܐܘ ܒܐܫ ܩܪܐ ܠܗ ܒܠܫܢܐ ܝܡܝܐ موجود ܝܠܗ ܓܒܐ ܛܒܐ ܫܦܝܪ. ܫܘܠܐ ܛܒܐ ܝܥܢܝ ܒܕܘܙܘܬܐ، يمكن ܪܒܝ ܗܝܬܡ ܗܘܐ ܠܗ ܚܕ شكل حقائق ܐܠ ܕܟܬܒܐ ܘܐܠ ܕܗܝܡܢܘܬܐ. ܐܢܐ ܒܚܫܒܢ ܐܢ ܚܕ ܐܢܫܐ ܠܐ ܗܘܐ ܠܗ ܗܝܡܢܘܬܐ، ܩܪܐ ܠܗ ܩܕܝܣܘ ܚܕܝܒ ܕܪܒܝ ܗܝܬܡ ܒܘܪܕܐ، ܗܝܡܢܘܬܐ ܒܝܠܗ ܒܠܒܗ، لأنه حيل، حيل، حيل مؤثر ܝܠܗ. ܐܢܐ ܥܡܘܟ ܝܘܢ ܓܘ ܕܐܗܐ ܩܪܝܬܐ ܫܡܫܐ، ܘܡܪܐ ܕܡܝܩܪܘܬܘܟ ܣܗܡܐ ܩܕܡܝܐ ܝܠܗ ܒܙܘܕܐ ܪܒܐ ܡܒܘܝܐ، ܣܗܡܐ ܕܬܪܝ ܝܥܢܝ ܐܢ ܬܡܡܬ ܠܗ ܦܝܩܐ ܕܝܗܒܚ ܠܗ ܚܩܘܬܐ. ܣܗܡܐ ܬܪܝ، ܚܝܠܗ ܥܓܒܘܝܬ̈ܐ ܕܟܐ ܥܒܕ ܠܗܘܢ، ܪܒܐ ܡܒܘܝܐ. ܦܐ، ܚܘܠ ܟܐ ܦܐܫ ܣܗܕܐ، ܐܢܝ ܗܪ ܟܐ ܗܘܝ ܡܢܗ ܒܪ ܓܝܘܪܓܝܣ ܘܡܪܝ ܥܒܕܝܫܘܥ. دائما ܓܘ ܕܩܠܬܐ ܡܢܗ ܟܐ ܗܘܝ. زين ܪܒܝ؟ ܦܐ معاناة ܟܐ ܒܪܐ ܠܗ ܡܢ ܐܢܫ̈ܐ ܕܡܬܐ، ܟܐ ܒܦܪܣ ܡܫܝܚܝܘܬܐ، ܦܐ ܟܐ ܩܝܡܝ ܕܪܩܘܒܠ ܣܗܕܐ ܢܘܪܐ، لأن ܐܝܬ ܗܘܐ ܠܗܘܢ، ܡܘܚ، ܥܕܬܐ ܕܓܢܗ، ܡܠܗܝ ܗܘܘ ܢܘܪܐ ܓܘܗ، ܐܝܬ ܗܘܐ ܠܗܘܢ ܨܢܡ̈ܐ ܡܐ ܨܢܡ̈ܐ، ܣܗܕܝ ܗܘܘ ܐܠܗ. ܦܩܡ ܠܗܘܢ ܐܠܗ، ܝܥܢܝ، ܕܪܩܘܒܠ كبيرة، بحيث ܚܕ فترة من فترات ܠܐ ܝܠܗ ܒܕܥܪ ܫܩܠܐ ܗܘܐ، ܐܬܝܐ ܗܘܐ ܒܓܢܒܐ، ܫܩܠ ܗܘܐ ܡܢܕܝܢ̈ܗ ܘܡܘܣܩ ܗܘܐ، ܕܦܐܫ ܬܡܐ، لأن ܡܐܟܘܠܬܐ ܠܝܬܢ ܓܘ ܛܘܪܐ. ܦܐ ܡܝܐ ܐܝܬ ܗܘܐ ܠܗ ܬܡܐ، ܒܣ ܡܐܟܘܠܬܐ ܠܝܬ ܗܘܐ ܠܗ، ܦܐ ܐܬܝܐ ܗܘܐ ܒܫܒܬܐ ܚܕܐ ܓܗܐ ܟܐ ܗܘܫ ܗܘܐ. ܦܐ ܝܥܢܝ ܪܒܝ ܟܕ ܡܪܬܣ، ܝܥܢܝ، ܚܝܘܬܗ ܘܟܠܗ ܐܢܝ، ܘܕܐܟܝ ܐܬܝ ܗܘܘ ܐܠܗ ܩܕܝܫ̈ܐ ܘܕܐܟܝ تنبؤ ܥܒܕ ܗܘܐ ܘܕܐܟܝ ܥܠܡܐ ܒܣܡ ܗܘܐ. ܝܥܢܝ ܐܢܐ ܟܐ ܚܫܒܢ ܟܬܒܐ ܪܘܚܢܐܝܬ 100% ܝܠܗ. ܪܒܐ ܨܦܝܝ. ܝܥܢܝ ܣܗܡܐ ܙܘܕܐ تركيز ܝܗܘܐ ܪܒܐ ܡܒܘܝܐ ܓܘ ܕܐܘܐ ܟܬܒܐ. ܨܦܝܝ، ܗܕܝܐ ܐܢ ܒܩܪܢܘܟ ܫܡܫܐ ܡܝܩܪܐ، ܢܝܫܐ ܕܡܝܩܪܘܬܘܟ ܡܢ ܡܬܪܓܡܬܐ، ܐܢܬ ܡܓܘܒ ܠܘܟ، ܐܡܝܪܘܟ ܝܗܘܐ لتوثيق، ܠܫܛܪܬܐ ܕܚܕܟܡܐ معلومات ܪܒܐ، ܐܢܫ̈ܐ ܒܠܟܐ ܕܠܐ ܝܕܥܝ ܠܗܘܢ. ܡܐ ܝܗܘܐ ܒܪܩܠܐ ܐܙܕܐ ܒܬܪ ܛܒܥ ܠܘܟ ܐܘܐ ܟܬܒܐ ܘܡܦܘܠܐ ܠܘܟ، ܥܒܝܕܬ ܠܗ حفل توقيع كتاب؟ طبعا ܪܒܝ، ܐܚܢܝ ܟܘܬ ܦܠܛ ܠܝ ܟܬܒܐ وعن طريق ܕمكتب ܟܡ ܦܠܝ ܠܗ ܬܐ ܟܠܗ ܡܪܥܝܬܐ. ܦܟܡ ܐܬܝ ܠܝ كبيرة تليفونات ܡܢ ܒܓܕܝܕܐ، ܡܢ ܐܠܩܘܫ، ܡܢ كذا، ܐܡܝܪܗ ܪܒܝ ܫܡܫܐ ܚܕ ܬܘܪܓܡܐ ܪܒܐ ܨܦܝܝ ܝܠܗ، بحيث ܐܚܢܝ ܒܣܢܝܬܐ ܒܩܪܝܐ ܝܘܚ، ܠܝܬܢ ܓܘܗ ܥܣܩܘܬܐ، ܠܝܬܢ ܓܘܗ ܬܢܝܬܐ، مثلا ܥܣܩܐ ܕܠܐ ܗܘܐ ܠܗ ܬܘܪܓܡܐ، بحيث ܩܪܚ ܠܗ ܕܐܟܝ ܩܪܚ عربي. ܦܟܠܗ ܡܪܥܝܬܐ ܦܝܫ ܠܗܘܢ ܦܘܠܛܐ ܠܗ، ܝܥܢܝ تقريبا أكثرية ܟܡ ܚܒܪܝ ܠܝ، حتى ܟܘܬ ܒܪܐ ܗܘܐ ܠܢ ܪܡܫܐ ܡܚܪܝܬܐ ܓܘ ܕܒܓܕܝܕܐ، ܟܠܗ ܐܢ ܣܘܪܐ ܕܝܕܝ مثلا، ܐܡܪܝ ܗܘܐ ܪܒܝ، ܟܬܒܐ ܪܒܐ ܛܝܡܢܐ ܝܠܗ، ܦܐܫ ܚܕ ܬܚܪܘܢܐ ܬܐ ܒܝܬ ܟܬܒܐ ܕܝܕܢ ܐܚܢܝ ܣܘܪ̈ܝܐ، لأن ܐܚܢܝ ܒܓܢܘܟ ܟܕ ܒܝܬ ܟܬܒܐ ܕܝܢ ܩܨܐ ܝܠܗ ܒܣܘܪܬ، لأن ܐܢ ܦܝܫ ܗܘܐ ܟܠܗ ܟܡ ܡܩܕܝ ܠܗ ܒܙܒܢܐ ܥܬܝܩܐ. ܦܐܚܢܝ ܐܡܝܪܢ ܡܫܪܚ، ܘܐܢܐ ܗܠ ܕܐܠܢ، ܝܥܢܝ يوميا 4، 5 ساعات ܒܟܬܒܢ ܒܣܘܪܬ. ܝܥܢܝ حتى ܐܝܬ مخطوطات تقريبا ܕܗܘܝ ܕܝܢ 360 قصائد ܕܓܢܝ ܟܠܗ مخطوطة، بحيث، ܐܝܒܝ ܟܒܢ ܡܘܬܒܢ ܓܘ ܕمتحف أربيل ܚܕ نسخة ܡܢ نسخة أصلية، ܬܕ ܦܐܫ ܬܚܪܘܢܐ، ܠܐ ܒܣ خميس قرداحي وجورجس وردة الأربلي، ܠܐ، ܐܚܢܝ لازم ܗܘܐ ܠܢ ܒܘܫ ܟܬܘ، بما أنه ܕܐ ܐܝܬܢ مجال، ܐܝܬܢ مثلا ܡܫܬܐܠܢ̈ܐ دعمي، ܒܣ ܡܝܠܗ ܐܝ فترة ܣܡܚ ܠܢ ܒܓܢܘܟ ظروف ܕكورونا وظروف ܕداعش ܘܐܢܝ مسائل، ܝܥܢܝ أكثرية ܥܠܡܐ ܟܠܐ ܠܗ ܡܢ ܫܘܠܢ̈ܗ، ܠܐ ܝܠܗ ܒܘ ܦܣܝ ܕܐܟܝ ܩܡ ܕܐܟܝ ܦܣܝ ܗܘܐ. ܦܕܐ ܒܚܝܠܐ ܕܡܪܝܐ ܐܠܗܐ ܐܢ ܠܐ ܒܪܐ ܚܕ ܫܓܘܫܐ ܘܚܕ ܡܢܕܝ، ܚܝܠܐ ܕܐܠܗܐ ܕܘܢܝܬܐ ܛܒܬܐ ܘܒܣܡܬܐ. ܪܒܐ ܨܦܝܝ، ܐܪܚܢ ܡܝܩܪܐ، ܫܡܫܐ ܓܝܘܪܓܝܣ. ܐܝܬܢ ܚܕ ܦܬܓܡܐ، ܚܕ نص، ܬܘܚܒܐ معين ܡܢ ܓܘ ܕܐܘܐ ܟܬܒܐ ܒܥܝܬ ܩܪܬ ܠܗ ܟܪܝܐ ܐܝܟ ܛܘܦܣܐ، ܝܢ ܡܫܟܢܬܐ إهداء، ܝܢ ܚܕ ܡܢܕܝ ܩܕ ܝܗܒܚ ܠܗ ܟܠ ܗܩܘܬܐ ܕܝܗ ܩܕܡ ܕܡܫܢܚ ܠܚܕ ܣܪܢܐ محور ܐܚܪܢܐ؟ ܐܢܐ ܪܒܝ المشكلة ܐܢܐ ܟܠܗ مربوط ܝܠܗ ܒܚܕ ܒܚܕ، ܠܝܬܢ ܩܪܚ ܠܗ ܚܕ ܡܢܕܝ ܠܐ ܕܝܠܗ ܦܐܫ، ܡܘܚ ܦܪܝܡܐ ܠܝܬܢ، ܝܥܢܝ زحمة ܟܐ ܗܘܐ. مبتور. ܐܝ، لأنه ܐܦܢ ܝܥܢܝ ܢܝܫܐ ܝܠܗ ܩܕ ܚܙܝ ܚܙܝܢ̈ܐ ܡܝܩܪ̈ܐ، ܝܥܢܝ أسلوب ܕܬܪܓܡܬܐ ܕܝܗ ܕܡܦܠܘܚܬ ܠܗ ܡܝܩܪܘܬܘܟ ܒܣܘܪܬ. ܟܐܡܪ ܡܢ ܗܝ ܒܪܣܡܬܐ ܡܢ ܦܘܡܐ ܕܓܒܪܐ، ܗܠ ܢܘܡܬܐ ܕܫܡܫܐ ܒܘܫ ܒܪܩ ܠܗ ܡܢ ܡܐ ܕܥܒܕ ܠܗ ܩܨܐ ܥܝܩܘܬܐ، ܒܓܘܫܬܐ ܕܟܬܝܬܐ ܟܕ ܒܐܙܠܐ ܬܐ ܒܬܐ. ܘܦܪܚܐ ܬܩܢܝ، ܘܥܪܒܐ، ܒܣܡܝ ܡܐܟܘܠܬܝ. ܩܨܐ ܦܝܫ ܗܘܐ ܕܩܝܡܝ ܗܘܘ ܘܕܥܪܝ ܗܘܘ ܬܐ ܚܩܠܐ، ܐܢ ܠܐ ܗܘܐ ܗܘܐ، ܣܡܝܚܘܬܐ ܫܠܝܠܐ ܚܦܝܛܐܝܬ، ܕܫܝܠܐ ܥܒܕܝܫܘܥ ܘܐܘܪܚܐ ܚܕܬܐ ܘܫܡܝܐ ܘܕܝܟܐ ܕܡܠܟܐ ܫܠܝܡܘܢ ܘܢܫܡܬܐ ܥܛܪܝ ܒܣܝܡܐ ܪܥܫ ܠܗ، ܡܪܙܘܢ ܠܓܢܗ، ܬܘ ܐܗܘ ܒܦܠܛܐ ܬܐ ܐܘܢܐ ܕܡܐܟܘܠܬܐ ܫܩܠ ܠܗ ܦܘܣܩܐ ܥܡ ܓܢܗ. ܪܒܐ ܨܦܝܝ. ܐܢܐ ܐܘܐ ܝܘܢ ܝܫܝ ܫܡܫܐ، ܝܥܢܝ ܐܢܐ ܒܚܙܝܢ ܝܠܗ ܚܕ ܣܘܠܓܣܐ، ܚܕ أسلوب ܓܘܢܝܐ ܒܣܝܡܐ ܒܠܫܢܐ ܕܐܟܝ ܕܐܡܪܘܟ ܚܒܝܫܐ ܝܠܗ ܡܢ ܟܠܗ ܠܥܙ̈ܐ، ܝܠܗ ܠܫܢܐ ܣܦܪܝܐ. ܟܠ ܚܕ ܕܩܪܐ ܠܗ ܕܡܨܐ ܕܦܗܡ ܠܗ. ܨܦܝܝ ܫܡܫܐ، ܐܚܢܝ ܕܐܝܐ ܒܬ ܗܘܐ ܠܢ ܚܕ ܦܨܘܠܐ، ܝܥܢܝ فاصل. ܐܝܢܐ ܩܕܡ ܕܫܩܠܚ ܠܗ ܐܘܐ فاصل، ܐܢܐ ܡܕܥܝܢ ܩܐ ܚܙܝܢ̈ܐ ܡܝܩܪ̈ܐ ܐܢ ܕܐܝܐ ܡܫܪܚ ܒܐܘܐ ܟܬܒܐ ܕܝܠܗ ܣܪܢܐ ܬܪܝܢܐ، محور ܕܐܗܐ ܚܠܩܬܐ. ܟܪܘܙܘܬܐ. ܟܪܘܙܘܬܐ ܗܢܘ ܕܝܢ بمعنى كرازة. ܝܥܢܝ ܚܕ ܡܢ ܐܪܒܥܐ ܢܘܣܚ̈ܐ ܕܐܘܢܓܠܝܘܢ ܩܕܝܫܐ. ܘܐܢܐ ܒܫܘܪܝܐ ܡܘܚܙܐ ܠܝ، ܝܥܢܝ ܒܥܝܢ ܐܡܪܢ ܒܠܫܢܐ ܥܪܒܝܐ ܩܕ ܗܘܝܐ ܒܘܫ ܓܠܝܬܐ، استغراب. ܣܒܒ ܝܕܥܚ ܐܚܢܝ ܟܬܒܐ ܩܕܝܫܐ ܝܠܗ، ܝܥܢܝ ܐܡܪܚ خط أحمر، ܝܥܢܝ ܣܪܛܐ ܣܡܘܩܐ. ܓܘ ܬܪܓܡܬܐ ܓܪܓ ܪܒܐ ܡܬܪܓܡܢܐ ܗܘܐ ܫܪ، ܓܪܓ ܠܐ ܦܠܛ ܡܢ ܕܝܗ. ܦܕܐܟܝ ܗܘܐ ܠܗ ܥܠ ܡܝܩܪܘܬܘܟ ܫܡܫܐ ܐܕܝ جرأة إنه ܡܝܬ ܚܕ نص ܡܢ، ܝܥܢܝ ܡܢ ܐܪܒܥܐ نصوص ܕܐܘܢܓܠܝܘܢ، ܥܒܕܬ ܠܗ ܒܣܘܪܬ ܘܒܡܚܪܐ. ܝܥܢܝ ܥܣܩܘܬܐ ܬܪܝ، إنه ܒܡܚܪܐ. ܝܥܢܝ ܒܥܝܢ ܝܕܥܢ ܐܝܐ ܬܚܡܢܬܐ ܗܕܟܐ جريئة ܕܐܟܝ ܗܘܐ ܠܗ، ܘܡܨܝܐ ܝܘܬ ܡܢܬܬ ܕܐܟܝ ܕܒܥܝܬ ܗܘܐ ܓܘ ܕܐܗܐ ܫܘܠܐ، ܐܝܬ ܗܘܐ نقاد، انتقادات، ܐܝܬ ܗܘܐ ܣܢܕܢ̈ܐ. ܦܩܕܡ ܦܠܛܚ ܦܨܘܠܐ، ܫܡܫܐ، ܒܥܝܢ ܚܕ ܡܢܕܝ ܟܪܝܐ ܓܘ ܚܕ دقيقة، ܬܚܡܢܬܐ ܕܐܟܝ ܗܘܐ ܠܗ ܒܗܕܟܐ ܥܡܠܐ ܘܦܘܠܚܢܐ. ܒܕܘܙܘܬܐ ܪܒܝ، ܐܢܐ ܐܘܢܓܠܝܘܢ ܡܢ ܫܢܬܐ ܕ70، ܝܥܢܝ ܩܪܢ ܚܠܨܬ ܚܪܬܐ ܓܗ ܩܪܢ، ܩܪܢ ܚܠܨܬ ܚܪܬܐ ܓܗ ܡܫܪܢ ܓܘܗ. بحيث ܐܢܐ ܚܦܝܙܢ ܐܘܢܓܠܝܘܢ ܟܠܗ، حتى أحداث ܕܝܕܝ ܠܝܬܢ ܟܕܢ، ܒܐܝܡܐ صفحة، ܒܐܝܡܐ ܦܬܐ، ܒܐܝܡܐ سطر، موجود ܝܠܗ. فمن كثر ما ܐܢܐ معجب ܝܘܢ ܓܘ ܕإنجيل متى، لأن إنجيل متى ܒܘܫ ܚܘܫ ܡܢܕܝܢ̈ܐ ܡܢ ܐܢܝ ܐܚܪ̈ܢܐ. ܦܐܡܝܪܝ ܟܡܢ ܡܩܪܒܢ ܢܬܝܬ̈ܐ ܕܫܡܥܢ̈ܐ ܕܝܢ، بالأخص ܥܡܐ ܦܫܝܛܐ ܕܝܕܢ ܓܘ ܕܥܢܟܒܐ. مثلا ܒܟܬܐ ܠܐ ܝܕܥ ܩܪܝܐ، ܠܐ يدع كذا، ܐܘ ܠܐ ܦܗܡܐ ܐܘܢܓܠܝܘܢ ܒܠܫܢܐ ܥܪܒܝܐ. ܦܒܥܒܕܢ ܒܚܕ شكل ܡܚܪܐ، بحيث ܒܣܢܝܬܐ ܦܗܡܐ ܠܗ. مثلا ܟܘܕ ܐܢܐ ܕܟܐܡܪܢ، ܡܪܝܡ ܒܬܘܠܬܐ ܩܕܝܫܬܐ، ܬܐ ܝܘܣܦ ܦܝܫܠܗ ܛܠܝܒܬܐ. ܝܘܣܦ ܡܣܟܢܐ ܦܫܝܛܐ، ܟܕ ܚܫܘܠܐ ܕܝܗ ܠܓܠܝܛܐ، ܐܕ ܡܢܕܝ ܡܐܝܕܗ ܦܠܝܛܐ، ܗܘܢܐ ܒܬܚܡܠܬܐ ܓܡܝܛܐ، ܬܚܡܠܬܐ ܗܘ ܙܠܗ، ܡܢ ܫܘܝܬܐ ܒܓܦܠܐ ܟܦܠܗ، ܚܕܐ ܩܠܐ ܒܢܬ̈ܐ ܢܦܠܗ، ܫܓܫ ܠܗ ܙܕܥ ܠܗ ܡܬܘܚܡܠ ܠܗ، ܠܐ ܙܕܘܥܬܐ ܡܪܝܡ ܫܩܘܠ ܠܗ، ܣܝ ܠܒܝܬܘܟ ܢܘܒܠ ܠܗ، ܒܝܬ ܡܢܕܝ ܕܪܘܚܐ ܫܩܠ ܠܗ، ܣܒܪܐ ܬܐ ܒܪܝܬܐ ܢܒܠ ܠܗ. ܚܙܝ ܝܥܢܝ ܐܘܐ ܛܘܦܣܐ ܝܗܘܐ، ܐܘܐ ܛܘܦܣܐ ܝܗܘܐ. ܚܫܒܢ ܡܥܠܬܐ، مدخل. ܪܒܐ ܨܦܝܝ، ܪܒܐ ܨܦܝܝ ܫܡܫܐ. ܗܕܝܐ ܒܫܩܠܚ ܡܢܝܚܬܐ ܟܪܝܬܐ، ܘܚܪܬܐ ܒܕܥܪܚ ܡܒܝܘܢܐ ܣܘܕܐ ܒܣܝܡܐ ܒܬ ܗܘܐ ܒܘܬ ܕܐܘܐ ܟܬܒܐ. ܚܙܝܢ̈ܐ ܡܝܩܪ̈ܐ، ܚܕܐ ܡܢܝܚܬܐ ܟܪܝܬܐ ܕܐܡܪܚ ܠܗ ܦܨܘܠܐ، ܚܪܬܐ ܡܢܕܪܫ ܒܬ ܕܥܪܚ، ܡܢܝܚܬܐ ܪܒܐ ܟܪܝܬܐ ܝܠܗ، ܦܘܫܘܢ ܥܡܢ ܠܐ ܐܙܠܝܬܘܢ ܪܚܩܐ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܡܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܢ ܫܒܘܥܝܐ، ܣܘܕܐ ܕܩܢܝܐ، حديث القلم. ܟܕ ܣܪܢܐ ܕܐܗܐ ܚܠܩܬܐ ܝܗܘܐ ܘܝܠܗܝ ܬܪܝ ܟܬܒ̈ܐ. ܗܘ ܩܕܡܝܐ ܐܝܟ ܕܚܙܐ ܠܘܟܘܢ ܝܠܗ ܬܚܘܬ ܫܡܐ ܩܕܝܫ̈ܐ ܕܚܕܝܒ، قديسو حدياب، ܠܣܝܘܡܐ ܣܦܪܐ ܡܝܩܪܐ ܗܝܬܡ ܒܘܪܕܐ ܒܠܫܢܐ ܥܪܒܝܐ، ܦܝܫܐ ܝܠܗ ܡܬܘܪܓܡܐ ܠܠܫܢܐ ܝܡܝܐ ܕܣܘܪܬ، ܒܝܕ ܣܦܪܐ ܡܝܩܪܐ ܡܚܘܪܐ ܘܡܬܢܝܢܐ ܫܡܫܐ ܓܝܘܪܓܝܣ ܝܘܣܦ ܢܒܬܝ، ܗܘ ܕܝܠܗ ܐܪܚܐ ܕܐܗܐ ܚܠܩܬܐ. ܡܘܢܗܪܢ ܒܘܬ ܕܐܗܐ ܟܬܒܐ ܓܘ ܣܗܡܐ ܩܕܡܝܐ، ܝܠܗ ܣܗܡܐ ܙܘܕܐ ܒܘܬ ܪܒܢ ܒܘܝܐ ܕܝܠܗ ܕܝܪܐ ܕܝܗ ܦܝܫܐ ܗܠ ܐܕܝܘܡ ܝܘܡܐ ܓܘ ܡܬܐ ܕܫܩܠܒܐ، ܗܪ ܗܕܟ ܦܝܫܐ ܝܠܗ ܕܟܝܪܐ ܓܘܗ ܐܦ ܡܪܝ ܥܒܕܝܫܘܥ ܘܡܪܝ ܓܝܘܪܓܝܣ. ܓܘ ܕܐܘܐ ܣܗܡܐ ܬܪܝܢܐ ܒܗܘܚ ܥܡ ܣܪܢܐ ܬܪܝܢܐ، محور ثاني، ܥܡ ܕܐܗܐ ܟܬܒܐ ܕܝܠܗ ܬܚܘܬ ܫܡܐ ܕܟܪܘܙܘܬܐ، كرازة. ܝܠܗ ܡܚܪܐ ܒܘܬ ܐܡܪܚ، ܐܘ ܐܡܪܚ ܝܠܗ ܐܘܢܓܠܝܘܢ ܟܪܘܙܘܬܐ ܕܡܬܝ، ܐܝܢܐ ܒܡܚܪܐ. ܝܠܗ ܚܕ ܦܘܠܚܢܐ ܠܐ ܥܝܕܝܐ، ܝܥܢܝ غير تقليدي. ܐܝܟ ܕܒܚܙܝܐ ܝܬܘܢ ܟܬܒܐ ܝܠܗ ܓܘ ܓܘܫܡܐ ܐܡܪܚ ܙܥܘܪܐ ܝܢ ܡܨܥܝܐ، ܢܦܠܐ ܝܠܗ ܓܘ 168 ܦܬܘܬ̈ܐ. ܗܕܝܐ ܒܥܒܪܚ ܓܘ ܕܝܠܝܬ̈ܐ ܒܘܬ ܕܝܗ، ܒܬܪ ܕܡܩܒܠܚ ܡܢܕܪܫ ܒܫܝܢܐ ܚܕܐ ܓܗܐ ܐܚܪܬܐ ܠܐܪܚܢ ܡܝܩܪܐ ܫܡܫܐ ܓܝܘܪܓܝܣ. ܐܢܐ ܒܫܘܪܝܐ ܕܐܝܐ ܚܠܩܬܐ ܡܘܕܟܪܝ ܫܡܫܐ بما معناه إنه ܝܠܗ ܐܘܐ ܚܕ ܥܒܕܐ يتطلب قصة جرأة. ܣܒܒ ܡܬܪܓܡܬܐ ܕܦܬܓܡܐ ܡܩܘܕܫܐ، نص مقدس، ܘܡܠܘܐܐ ܝܠܗ لاهوت وتفاسير ومعاني، ܝܠܗ ܚܕ ܡܢܕܝ ܝܥܢܝ ܐܡܪܚ يتطلب ضوابط معينة. ܨܦܝܝ، ܗܕܝܐ ܐܚܢܢ ܟܬܒܐ ܩܕܝܫܐ ܓܘܢܐܝܬ ܘܡܢܗ ܐܘܢܓܠܝܘܢ ܝܠܗ ܦܪܝܣܐ، ܝܠܗ الكتاب المقدس متاح للجميع، لجميع المؤمنين. ܐܝܢܐ ܗܪ ܕܗܝ ܥܕܢܐ ܐܚܢܢ ܐܝܬܠܢ، ܝܥܢܝ ܐܡܪܚ ܫܘܬܐܣܐ ܥܕܬܢܝܐ، مؤسسة كنسية، ܗܘ ܕܝܠܗ ܡܫܬܐܠܢܐ ܕܐܢܝ ܡܢܕܝܢ̈ܐ، ܘܐܝܬܠܢ ܪ̈ܫܢܐ ܘܐܝܬܠܢ ܥܠܢ̈ܐ. ܐܝܓܗ ܕܡܬܚܡܢܘܟ ܥܒܕܬ ܠܗ ܟܪܘܙܘܬܐ ܕܡܬܝ ܐܝܟ ܡܚܪܐ ܒܣܘܪܬ، ܚܙܐ ܠܘܟ ܓܘ ܓܢܘܟ ܡܝܩܪܘܬܘܟ ܫܡܫܐ إنه ܣܢܝܩܬ ܫܩܠܬ ܚܕ ܦܣܣܐ، ܚܕ رخصة، ܚܕ موافقة، ܝܢ ܕܐܟܝ ܬܚܡܢܘܟ إنه ܗܘܐ ܠܗ ܟܣ ܡܝܩܪܘܬܘܟ جرأة إنه ܕܫܩܠܬ ܐܝܐ ܦܣܥܬܐ ܘܡܓܫܡܢܬ ܠܗ؟ نعم. ܪܒܝ ܒܕܘܙܘܬܐ ܐܢܐ من خلال ܕܐܝ 50 ܫܢ̈ܐ ܟܫܡܫܐ ܘܥܕܬܢܝܐ طبعا، ܘܡܗܝܡܢܐ ثبيتة ܓܘ ܕܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܦܐ ܝܠܗ ܒܥܝܠܝ ܩܡ ܡܩܪܒܢ ܚܕ ܡܢܕܝ بحيث ܗܘ ܪܘܚܢܝܐ ܘܗܘ ܒܠܥܙܐ ܦܫܝܛܐ ܠܝܬܢ، بحيث ܝܥܢܝ ܡܬܢ ܓܘ ܕمنطقة ܝܕܥܝ، ܫܡܥܝ ܠܗ، ܝܕܥܝ ܠܗ. ܐܢܐ ܥܒܕܝܢ ܟܠܗ كاسيتات، ܝܥܢܝ حتى ܗܘ ܕܠܐ ܒܩܪܐ مثلا ܒܣܘܪܬ، ܒܫܡܥ ܠܗ. ܓܘ تعزيات ܟܡܘܬܒܝ ܠܗ مثلا دائما. ܦܐ ܐܢܐ ܟܘܬ ܟܡܘܕܢ ܐܝ ܦܘܠܚܢܐ، ܐܢܐ بحكم معلوماتي الدينية وقراءاتي، حتى اللاهوت الأدبي واللاهوت العلمي، ܦܐ محاولة ܥܒܕ ܠܝ ܠܐ ܦܠܛܢ من النص اللاهوتي، بحيث ܠܐ ܬܘܪܢ جملة أو كلمة. ܦܟܘܬ ܟܡܠܢ ܐܢܐ ܒ47 ܝܘܡܬ̈ܐ ܐܕܝ ܟܬܒܐ، يوميا تقريبا 7، 8 ساعات ܟܬܒܢ ܗܘܐ. ܦܐ ܚܠܨ ܠܗ ܐܡܝܪܝ، ܫܩܠ ܠܗܘܢ رأي ܕܥܠܢ̈ܐ ܕܝܢ، ܗܐ، ܦܣܥܬܐ ܩܕܡܝܬܐ ܡܘܕܝ ܗܘܐ، ܗܐ. ܦܐ ܡܚܘܒܪܝ ܬܐ ܐܒܘܢܐ ܪܘܦܐܝܠ ܚܘܪܝ، ܐܠܗܐ ܡܢܚ ܠܗ. ܐܒܘܢܐ ܪܘܦܐܝܠ ܒܢܝܡܝܢ ܐܠܚܘܪܝ، ܩܕ ܗܘܝܐ ܓܠܝܬܐ ܩܐ ܚܙܝܢ̈ܢ، ܐܠܗܐ ܡܚܣܐ ܠܗ. ܐܡܝܪܝ، ܐܢܐ ܥܒܝܕܝܢ ܐܘܓܢ ܦܘܠܚܢܐ، ܘܐܝܬ ܗܝܪܬ ܗܘܐ ܠܝ، ܝܥܢܝ، ܟܬܒܐ ܕܐܘܢܓܠܝܘܢ نسخة أصلية ܫܩܝܠܢ ܡܢܗ. ܟܘܬ ܟܡ ܐܡܪܢܫ ܐܡܢ ܐܘܓܢ مشروع ܕܝܒܘ ܕܢ ܐܡܪ ܐܝ نسخة ܫܩܘܠ أصلية ܝܠܗ. ܡܘܕܝ ܫܢܬܐ ܗܘܐ ܪܒܝ ܫܡܫܐ؟ 95. 95، ܝܥܢܝ ܡܨܚ ܐܡܪܚ ܓܘ ܕܗܘ ܙܒܢܐ، ܡܝܩܪܐ ܐܘ ܐܠܗܐ ܡܚܣܐ ܠܗ ܚܘܪܝ ܪܘܦܐܝܠ ܗܘ ܝܗܘܐ ܡܫܬܐܠܢܐ ܕܡܪܥܝܬܐ ܕܐܪܒܝܠ، ܣܒܒ ܛܘܦܢܘܬܐ ܕܡܝܛܪܦܘܠܝܛܐ ܡܘܢܝܚ ܗܘܐ ܠܗ. ܦܐ ܐܡܪ ܒܫ ܝܠܗ زين ܗܕܟ ܝܠܗ مثلا، ܒܕ ܚܕ ܓܡܥܬܐ ܩܫ̈ܐ ܘܫܡܫ̈ܐ ܘܩܪܝ ܠܢ ܚܙܘ ܡܘ ܥܒܝܕܝܬ. ܦܐ بالفعل ܬܒ ܠܢ ܚܝܬܘܬܐ، ܗܘ ܕܣܢܕ ܗܘܐ ܠܝ، ܡܠܦܢܐ ܐܠܗܐ ܡܢܚ ܠܗ ܚܢܐ عبد الأحد ܓܠܝܢܐ، ܒܒܐ ܕدكتور أشواق. ܦܐ ܒܕܘܙܘܬܐ لأن ܟܠ ܡܢܕܝ ܕܟܡܘܕܢ ܐܢܐ بإشرافه، ܝܥܢܝ ܐܢ ܟܬܒܢ ܚܕ نص من نصوص، ܐܙܠ ܗܘܐ ܠܗ، ܩܪܢ ܗܘܐ ܠܗ، ܗܘ ܒܘܫ، ܝܥܢܝ طبعا ܡܗܝܪܐ ܝܗܘܐ ܒܠܫܢܐ. ܗܠܒܬ، ܗܠܒܬ. ܘܥܕܬܢܝܐ، ܝܥܢܝ ܡܗܝܡܢܐ. ܦܐ ܐܡܪܢ ܗܘܐ ܠܗ ܡܐ ܐܝܬ، ܝܥܢܝ غلطة لاهوتية كذا كذا، ܐܡܪ ܗܘܐ okay، ܠܝܬ ܗܝܟ مشكلة. ܚܠܟܡ ܟܡܠܢ ܟܬܒܐ تقريبا ܒ47 ܝܘܡܬ̈ܐ. ܐܠܗܐ ܡܢܚ ܠܗ ܡܢܝ ܝܗܘܐ، ܝܥܢܝ 47 ܝܘܡܬ̈ܐ ܐܢܐ يوميا ܚܠܨܢ ܗܘܐ ܚܕ ܦܣܘܩܐ ܘܡܢܛܢ ܗܘܐ ܠܗ ܗܠܝܘܬ ܚܒܘܬܐ تقريبا ܚܕܐ ܫܢܬܐ. ܦܐ ܒܚܪܬܐ ܟܬܒ ܠܢ ܐܘ ܗܡ ܬܝܒܐ ܝܗܘܐ قصة ܡܢ ܡܢ ܬܝܒܐ مثلا ܐܚܘܢܘ̈ܬܝ ܡܫܡܫܢ̈ܐ، ܩܡ ܠܗܘܢ ܕܪܩܘܒܠ ܐܝ ܫܘܠܐ، ܐܡܝܪܝ ܐܢܐ ܟܡܢ ܥܒܕܢ ܗܘܐ ܠܗ إنجيل متى، ܒܫܡܐ ܕܝܗ. ܐܡܪܝ ܠܐ ܓܒܪܐ، ܕܐܟܝ إنجيل متى شعر، ܝܥܢܝ ܐܝ ܕܟܘܕܬ ܦܘܠܓܐ ܓܘ ܕܥܕܬܐ ܘܓܘ ܕكذا. ܐܡܝܪܝ زين ܝܒܐ، ܒܕܡ ܕܠܐ ܡܘܦܩܝܬܘܢ ܥܒܕܢ إنجيل متى، ܕܥܒܕܢ ܡܘܫܚܬܐ ܓܪܝܫܐ ܡܢ إنجيل متى. ܐܡܝܪܝ okay، ܠܝܬ مشكلة. ܦܐ ܒܐܝ حالة ܠܐ ܒܪܐ ܠܗ إشكالات، ܟܠܗ تقريبا ܡܘܦܩ ܠܗ، ܟܡ ܩܪܢ ܚܕܟܡܐ نصوص ܡܢܗ، ܐܡܝܪܝ okay، ܟܠܫ ممتاز. موضوع ܕܡܟ ܠܗ. ܠܝܬ بعد ܡܚܟܝܬܐ ܐܠܗ، ܚܠ ܐܬܐ ܠܗ ܐܠܗܐ ܡܢܚ ܠܗ ܚܢܐ ܡܪܚܘ. ܚܢܐ ܡܪܚܘ ܟܘܬ ܟܡ ܥܪܦ ܠܝ ܐܠܗ ܐܒܘܢܐ ܚܘܪܝ ܪܘܦܐܝܠ، ܐܡܪ ܛܠܗ ܫܡܫܐ ܒܚܘܪܐ وكذا وكذا، إمكانيات كبيرة ܠܗ ܥܒܝܕܐ ܝܠܗ إنجيل شعر. ܐܘ ܫܡܘܚܘܬܘ ܙܕܡ ܠܗ، ܐܡܪ ܡܪܬ شعر ܥܒܝܕܐ ܝܠܗ إنجيل ܟܠܗ. ܐܡܝܪܗ زحمة ܝܠܗ. ܐܡܝܪܗ بحق ܟܠܗ ܥܒܝܕܐ ܝܠܗ شعر. ܐܡܪ زين ܐܢܐ لازم ܩܪܢ ܠܗ. ܣܦܪܐ ܡܬܬܝ الجزء الأول ܘܬܩܪܢ ܘܡܚܪܕܚ ܐܘܚܢ. ܟܡ ܡܬܢ الجزء الأول 40 ورقة A4 تقريبا، ܗܘ بحدود 3500 ܦܝܬܝ، ܒܣ ܟܡ ܩܠܨܘܚ ܠܗ ܡܢܕܝܢ̈ܐ ܟܡ ܥܒܕܘܚ ܠܗ ܒܘܫ، ܕܝܠܗ ܒܘܫ 960. ܦܟܡ ܡܬܢ ܝܠܗ ܦܝܫ ܠܗ ܓܒܐ 40 ܝܘܡܬ̈ܐ، ܟܡ ܩܪܐ ܠܗ، تدقيق ܟܡ ܥܒܕ ܠܗ، ܐܡܪ ܛܠܗ الجزء الثاني ܗܡ ܐܬܐ ܠܗ، ܙܠ ܠܝ ܒܬܪ ܕ40 ܝܘܡܬ̈ܐ ܟܡ ܡܢܛܢ الجزء الثاني، ܦܝܫ ܠܗ ܓܒܐ ܚܕ ܝܪܚܐ، ܐܡܪ ܛܠܗ okay، ܒܐܬܝܐ ܡܢ ܕفاتيكان، ܒܐܙܠܐ ܬܐ فاتيكان، عفوا، ܐܡܪ ܣܦܪܐ ܐܢܐ ܒܐܙܠܐ فاتيكان، ܟܡܢ ܐܬ ܫܩܠܬ ܟܬܒܐ ܘܚܠܨ ܠܝ ܩܪܝܐ. ܦܙܠ ܠܝ ܫܩܠܢ ܟܬܒܐ، ܐܡܝܪܝ سيدنا ܚܫܒܢ ܟܡ ܗܢܐ ܠܘܟ ܦܘܠܚܢܐ ܕܝܕܝ، ܒܣ ܐܓܪ ܐܝܬܠܘܟ ܪܙܝ ܝܘܬ ܐܠܗ، ܐܝܬ ܠܝ ܚܕ ورقة ܐܢܐ مستقبل ܒܥܝܢ ܛܥܢܗ. ܦܒܕܘܙܘܬ ܪܣܢ ܕܪܫ ܠܝ ورقة ܘܟܬܝܒܐ معذرة. ܩܡ ܝܗܒܠ ܠܘܟ، ܩܡ ܝܗܒܠ ܠܝ ورقة. ܐܡܪܚ ܠܗ تزكية. ܐܝ، ܐܡܝܪܗ ܣܝ ܛܒܥ ܠܗ ܘܐܢܐ أتحمل المسؤولية. ܦܟܘܕ ܐܬܐ ܠܝ ܓܒܐ ܕܚܘܪܝ ܪܘܦܐܝܠ، ܚܘܪܝ ܪܘܦܐܝܠ ܐܡܪ مادام سيدنا موافق ܝܠܗ، ܐܢܐ ܡܢ أول موافق ܝܢ ܗܘܐ، ܒܣ ܠܝܬ ܒܢ ܗܘܐ ܒܪܐ ܗܘܐ ܦܘܠܓܐ ܒܥܕܬܐ. ܦܘܠܗ ܐܒܘܢܐ ܪܘܦܐܝܠ، بعدين ܐܒܘܢܐ سليم ܒܪܕܘܣܬ، بعدين ܐܒܘܢܐ وحيد ܗܝܓܗ ܬܙܐ ܦܝܫܐ ܝܗܘܐ ܩܫܐ، بعدين ܫܡܫܐ عبد الأحد ܓܠܝܢܐ. ܒܚܪܬܐ سيدنا، ܟܠܗ ܟܡ ܛܒܩܢ ܠܗ ܒܚܕܕܐ، ܟܡ ܡܟܘܫܢ ܠܗ ܒܟܬܒܐ، ܐܡܝܪܝ ܚܕ ܐܢܫܐ ܡܢܕܝ ܐܡܝܪܝ، بأنه ܐܢܐ ܐܝܬ ܠܝ موافقة ܕܡܫܬܐܠܢ̈ܐ ܕܝܢ. ܝܥܢܝ ܐܢܐ ܕܝܠܝܬ̈ܐ تفاصيل ܩܡ ܡܕܟܪܬ ܠܗ ܕܐܢ ܫܡܫ̈ܐ ܕܐܚܪ̈ܢܐ ܝܢܐ ܟܬܝܒܐ ܠܗ. ܨܦܝܝ، ܐܘܟܝ ܫܡܫܐ. ܗܕܝܐ ܐܢܐ ܦܪܨܘܦܐܝܬ. ܝܥܢܝ ܐܝܬ ܗܘܐ ܠܝ ܝܨܝܦܘܬܐ، اهتمام ܒܕܪܫܬܐ ܕܬܐܘܠܘܓܝܐ، لاهوت، ܢܘܗܪܐ ܕܟܬܒܐ ܩܕܝܫܐ، ܝܥܢܝ ܐܘܢܓܠܝܘܢ ܩܪܝܢ ܠܗ ܪܒܐ ܟܠܗ ܟܬܒܐ ܩܕܝܫܐ ܓܘ ܒܕܐܬ ܬܫܥܝ̈ܐ، ܝܥܢܝ ܫܘܪܝܐ ܕܬܫܥܝ̈ܐ، حسب منهاج ܒܝܬ ܨܘܒܐ، ܟܠܝܬܐ ܕܒܒܠ. ܘܗܪ ܒܕܗܝ ܥܕܢܐ، ܝܥܢܝ ܣܘܪܬ ܝܕܥܢ ܐܝܟ ܒܚܙܝܐ ܝܘܬ. ܗܕܝܐ ܐܢܐ ܦܪܨܘܦܐܝܬ ܐܘܦ ܚܙܝܢܐ ܡܝܩܪܐ ܒܥܝܢ ܚܕ ܛܘܦܣܐ. ܝܥܢܝ ܠܐ ܐܡܪܢ حتى نحكم، ܐܝܢܐ ܒܣ ܩܕ ܗܘܐ ܠܢ تصور، ܒܥܝܢ ܚܕ ܛܘܦܣܐ، ܚܕ ܩܪܝܬܐ ܡܢ ܕܐܘܐ ܟܬܒܐ ܕܟܪܘܙܘܬܐ ܝܠܗ ܡܢ ܐܘܢܓܠܝܘܢ ܡܬܝ، ܩܕ ܚܙܚ ܕܐܟܝ، ܝܥܢܝ ܬܪܓܡܬܐ ܕܐܟܝ ܝܠܗ ܗܘܝܬܐ ܒܡܚܪܐ. ܘܒܬܪ ܗܕܟ ܒܥܝܢ ܒܩܪܢ ܒܘܬ ܕܐܢܝ ܫܡܢ̈ܐ ܕܝܠܗ ܝܗܒܐ ܩܐ ܡܝܩܪܘܬܘܟ، ܝܥܢܝ تزكية. نعم. ܚܕ ܛܘܦܣܐ ܡܫܡܥ ܠܢ. ܚܘܠܡܢܐ ܕܫܦܝܠܐ. ܟܕ ܒܕܥܪܐ ܬܒܝܬܐ، ܚܕ ܫܦܝܠܐ ܛܥܝܢܐ ܠܐܝܕܐ، ܢܦܝܠܐ ܡܢ ܐܩܠܐ ܘܟܘܡܐ، ܠܥܡܐ ܓܢܗ ܣܢܝܕܐ. شفاء المشلول ܝܠܗ مشلول، ܠܐܟܐ. بالضبط. ܝܫܘܥ ܟܘܕ ܟܡ ܚܙܐ ܠܗ، ܚܕ ܩܠܐ ܐܠܗ ܘܠܗ، ܫܦܝܠܐ ܟܘܪܗܢܐ ܙܠ ܠܗ، ܚܘܣܝܐ ܛܠܗ ܫܩܠ ܠܗ. ܚܕܟܡܐ ܡܢ ܟܗܢ̈ܐ ܕܝܗܘܕܝ̈ܐ ܫܘܪܐ ܠܗ ܓܘ ܕܪܕܢܬܐ، ܕܐܟܝ ܒܪܐ ܐܕܝ ܓܒܪܐ ܡܓܕܦ ܘܢܦܠ ܒܕܓܠܬܐ. ܐܡܝܪܗ ܛܠܝܗܝ ܝܫܘܥ، ܦܫܘܩܘܢ ܐܚܬܘܢ ܚܟܡܝܬܘܢ. ܐܝܡܐ ܥܣܩܐ ܟܐ ܚܙܝܬܘܢ، ܡܬܚܡܠܘܢ، ܠܐ ܕܝܢܝܬܘܢ. ܫܒܘܩܘܢ ܬܐ ܫܦܝܠܐ ܓܢܗ̈ܐ، ܐܘ ܪܚܫ ܕܡܥܓܒܝܬܘܢ. ܗܝܓܗ ܐܡܝܪܗ ܝܫܘܥ، ܩܘܡ ܫܘܝܬܘܟ ܠܚܨܘܟ ܡܚܝܠܐ، ܪܚܘܫ ܠܒܝܬܘܟ ܡܡܛܝܠܐ، ܬܢܝܬܐ ܕܡܪܝܐ ܩܪܝܠܐ، ܬܕ ܡܚܙܐ ܒܪܘܢܐ ܕܐܢܫܐ، عفوا، ܐܝܬ ܫܘܠܛܢܐ ܦܪܝܫܐ، ܝܠܗ ܩܢܘܡܐ ܬܪܝܢܐ، ܡܚܠܨ ܠܢ ܡܢ ܟܠ ܒܝܫܐ، ܒܪܘܢܐ ܕܐܠܗܐ ܚܝܐ، ܫܡܗ ܪܡܐ ܘܩܕܝܫܐ. ܐܘܐ ܝܗܘܐ ܗܘ مقطع شفاء المشلول. ܚܕ ܡܢܕܝ ܐܚܪܢܐ ܩܪܐ ܠܢ ܫܡܫܐ. ܐܚܢܢ ܓܘ ܕܪܫܢ ܩܕܡ ܣܓܠܬܐ ܚܕ ܡܢܕܝ ܩܪܐ ܗܘܐ ܠܘܟ ܒܘܬ ܒܛܢܬܐ ܕܡܪܝܡ ܒܬܘܠܬܐ ܘܡܪܝ ܝܘܣܦ. ܗܘ مقطع ܒܥܝܬ ܐܢܝ ܚܕܝܪܐ. ܐܢܬ ܗܪ ܡܠܒܘܟ ܩܡ ܐܡܪܬ ܗܘܐ ܠܗ. ܐܢܐ ܗܪ ܚܦܝܙܢ ܡܠܒܝ. ܐܝܐ ܚܙܝܢ̈ܐ ܡܝܩܪ̈ܐ ܩܕ ܗܘܝ ܚܕܟܡܐ ܛܘܦܣ̈ܐ ܩܐ ܡܝܩܪܘܬܘܟܘܢ ܩܕ ܚܙܝܬܘܢ مدى دقة ترجمة كمعنى أولا وكمخرج شعر. ܚܕ حدث ܗܘܐ ܪܒܐ ܝܕܝܥܐ، معروف ܓܘ ܐܘܢܓܠܝܘܢ. ܡܓܘܫ̈ܐ. ܡܓܘܫ̈ܐ، ܐܬܝܬܐ ܕܡܓܘܫ̈ܐ ܓܘ ܡܘܠܕܐ. ܒܝܬ ܠܚܡ ܝܫܘܥ ܗܘܐ ܠܗ. ܒܝܬ ܠܚܡ ܝܫܘܥ ܗܘܐ ܠܗ، ܗܝܪܘܕܣ ܡܠܟܐ ܙܕܥ ܠܗ. ܬܐ ܡܓܘܫ̈ܐ ܗܕܟ ܐܡܝܪܗ، ܝܠܗ ܙܥܘܪܐ ܕܚܙܝ ܠܗ. ܘܐܬܝ ܚܒܪܗ ܡܬܝ ܠܗ، ܕܘܟܬܐ ܕܗܘܝܬܐ ܡܚܙܝ ܠܗ. ܡܕܢܚܐ ܒܗܪܐ ܙܪܩ ܠܗ، ܟܘܟܒܐ ܠܪܫܗ ܟܠܐ ܠܗ. ܐܗܘ ܐܘܪܚܝܗܝ ܡܘܢܗܐ ܠܗ. ܒܪܘܝܐ ܗܕܟ ܒܥܐ ܠܗ، ܓܘ ܒܪܝܬܐ ܫܠܡܐ ܕܪܐ ܠܗ. ܬܪܥܐ ܕܡܠܟܘܬܐ ܦܬܚ ܠܗ، ܒܚܩܘܬܐ ܩܕܝܫܐ ܝܠܗ. ܟܠ ܡܠܐܟ̈ܐ ܟܐ ܣܓܕܝ ܠܗ، ܟܠ ܐܘܪܫܠܡ ܫܓܝܫܐ ܠܗ. ܗܝܪܘܕܣ ܚܡܬܐ ܓܡܐ ܠܗ، ܟܠ ܡܪܥܝܬܐ ܩܪܝܐ ܠܗ. ܦܘܩܕܢܐ ܐܠܝܗܝ ܕܪܐ ܠܗ، ܕܐܙܠܝ ܒܪܘܢܐ ܚܙܝ ܠܗ. ܘܚܒܪܐ ܛܠܗ ܡܬܝ ܠܗ، ܘܚܫܒ ܠܗ ܠܐ ܟܐ ܝܕܥ ܠܗ ܟܡܐ ܩܫܝܐ ܘܟܦܘܪܐ ܝܠܗ. ܟܒܥܐ ܝܫܘܥ ܚܙܐ ܠܗ، ܪܫܗ ܒܣܝܦܐ ܡܚܐ ܠܗ. ܟܘܟܒܐ ܡܕܘܟܬܗ ܙܕܥ ܠܗ، ܐܘܪܚܐ ܕܝܗܝ ܡܘܒܗܪ ܠܗ. ܠܡܕܝܢܬܐ ܕܒܝܬ ܠܚܡ ܡܛܐ ܠܗ، ܠܥܠܡܝܢ ܓܘܦܝܬܐ ܟܠܐ ܠܗ. ܒܥܕܢܐ ܕܟܡ ܚܙܝ ܠܗ، ܠܒܘܪ̈ܟܬܐ ܟܡ ܣܓܕܝ ܠܗ. ܕܗܒܐ ܘܡܘܪܐ ܘܠܘܬܐ ܘܫܘܟܢ̈ܐ ܟܡ ܩܪܒܝ ܠܗ. ܐܢ ܡܓܘܫ̈ܐ ܚܙܘܐ ܚܙܐ ܠܗܝ، ܐܘܪ̈ܚܬܐ ܡܫܚܠܦܝ ܠܗܝ. ܐܘܪ̈ܚܬܐ ܚܕܬܐ ܩܪܐ ܠܗܝ، ܗܝܪܘܕܣ ܚܡܬܐ ܡܠܐ ܠܗ. ܡܓܘܫ̈ܐ ܟܕ ܝܠܗ ܫܒܝܩ ܠܗ ܝܘܣܦ، ܡܠܐܟܐ ܚܙܐ ܠܗ. ܫܩܘܠ ܝܫܘܥ ܘܡܪܝܡ ܝܡܗ، ܠܐܬܪܐ ܕܡܨܪ ܡܡܛܝ ܠܗ. ܗܝܪܘܕܣ ܠܐ ܡܛܐ ܠܗ، ܓܘ ܣܝܦܐ ܠܐ ܡܚܐ ܠܗ. ܟܕ ܝܘܣܦ ܗܕܟ ܫܡܥ ܠܗ، ܕܐܟܝ ܛܠܒ ܠܗ ܗܕܟ ܒܪܐ ܠܗ. ܩܡ ܠܗ ܒܠܝܠܐ ܡܚܕܪܐ، ܪܫ ܚܡܪܐ ܬܪܘܝ ܕܪܐ ܠܗ. ܡܠܐܟܐ ܟܡ ܚܘܐ ܠܗ، ܗܠ ܡܨܪ ܟܡ ܡܡܛܐ ܠܗ. ܪܒܐ ܨܦܝܝ، ܒܣܡܐ ܓܢܘܟ ܫܡܫܐ. ܝܥܢܝ ܐܢܐ ܒܚܙܝܐ ܝܘܢ ܘܪܓܫ ܠܝ، ܝܥܢܝ إنه ܩܕ ܐܢ ܚܕ ܩܡ ܗܘܐ ܠܗ ܚܕ ܐܡܪܚ نوع من الحساسية أو التحفظ، ܡܝܩܪܘܬܘܟ ܫܩܝܠܐ، ܝܥܢܝ ܐܡܪܚ ܣܘܟܠܐ ܕܡܠܘܐܐ ܕܓܕܫܐ، معنى الحدث. بالضبط. ܘܚܪܬܐ ܗܘܬ ܥܒܝܕܐ ܠܗ ܒܡܚܪܐ ܫܥܪ̈ܐ، بدون ما ܕܦܠܛܬ ܡܢ مضمون ܕܝܗ. ܪܒܐ ܒܣܝܡܐ ܝܠܗ. ܨܦܝܝ ܫܡܫܐ، ܗܕܝܐ أيضا ܩܕ نعزز ܐܘܐ ܡܢܕܝ. ܐܡܪܘܟ ܡܝܩܪܘܬܘܟ ܗܘܬ ܕܟܝܪܐ ܝܠܗ ܓܘܗ إنه ܣܢܕܬܐ ܕܝܠܗ ܐܬܝܬܘܟ ܡܢ ܟܗܢ̈ܐ، ܡܢ ܥܠܢ̈ܐ، تزكية ܐܡܪܚ، موافقة. ܐܢ ܥܒܕܬ ܚܕ إشارة ܐܠܗ، ܝܥܢܝ ܩܐ ܛܘܦܣܐ ܩܪܬ ܚܕ ܦܬܓܡܐ ܟܪܝܐ، ܚܪܬܐ ܡܢܝ ܝܗܘܐ ܐܘܐ ܥܠܢܐ ܝܢ ܟܗܢܐ ܡܝܩܪܐ؟ ܪܒܝ، ܗܘ ܩܕܡܝܐ طبعا ܡܢ ܒܬܪ سيدنا حنا ܡܪܚ ܘܐܠܗܐ ܡܢܚ ܠܗ، أبونا خوري روفائيل بنيامين ܝܗܘܐ، إلى ولدنا الروحي الشماس جرجيس يوسف نبات المحترم، من سار على الدرب وصل. ܚܕ ܒܟܪܝܘܬܐ، لقد قدمت خدمة ممتازة لأهلك وأخوتك وسوف تدخل التاريخ. نطلب لك النجاح والتوفيق في حياتك، وإلى الأمام نحو طموحات أخرى وأخرى، ومن الله التوفيق. ܐܝ أبونا خوري روفائيل. ܪܒܐ ܨܦܝܝ. أبونا سليم برادوست، ܐܚܘܢܢ ܡܝܩܪܐ ܡܫܡܫܢܐ ܓܝܘܪܓܝܣ ܢܒܬܝ. ܦܨܚ ܠܝ ܟܒܝܪܐ ܒܐܕܝ ܣܘܥܪܢܘܟ ܡܟܝܟܐ، ܘܐܠܗܐ ܝܗܒܠܘܟ ܚܝܠܐ ܘܢܨܚܢܐ ܘܟܫܝܪܘܬܐ ܠܡܫܒܘܚܐ ܫܡܗ ܩܕܝܫܐ. أبونا وحيد توما عسكر، أهنئ الأخ شماس جورجيس نباتي على عمله الرائع، إذ اطلعت على هذا العمل الذي قمت به، ألا وهو كتابة سيرة حياة ربنا يسوع المسيح بطريقة شعرية رائعة على مثال مار أفرام السرياني. ܘܐܟܐ ܐܝܬܢ ܡܠܦܢܐ، ܐܠܗܐ ܡܢܚ ܠܗ، ܚܢܐ ܥܒܕ ܠܚܕ ܓܠܝܢܐ. ܒܫܢܬܐ ܕ1993 ܡܫܘܪܐ ܠܗ ܡܫܡܫܢܐ ܓܝܘܪܓܝܣ ܢܒܬܝ ܒܟܬܒܐ ܕܐܘܢܓܠܝܘܢ ܕܡܪܝ ܡܬܝ ܒܡܫܘܚܬܐ. ܚܙܐ ܠܗ ܥܣܩܘܬܐ ܡܫܘܚܠܦܐ ܒܐܕܝ ܥܒܕܐ ܛܒܐ، ܟܘܕ ܟܡ ܬܡܡ ܠܗ ܘܟܡ ܡܛܘܥ ܠܗ، ܚܙܐ ܠܗ ܐܢܫ̈ܐ ܕܥܢܟܒܐ ܩܒܠ ܠܗ ܐܝ ܥܒܕܐ ܒܦܨܚܘܬܐ ܘܦܝܫ ܠܗ ܒܥܝܢܐ ܘܒܛܠܒܐ ܡܢܗ ܐܕܝ فرصة ܡܫܬܩܘܬܐ ܟܬܒ ܚܝ̈ܐ ܕܡܪܝܡ. ܐܝ بالنسبة ܠܗ. ܐܟܐ رئاسة أسقفية أربيل الكلدان، ܡܝܛܪܦܘܠܝܛܘܣ ܕܐܪܒܝܠ ܕܟܠܕܝ̈ܐ، ܕسيدنا ܡܛܪܢ ܚܢܐ ܡܪܚܘ. ܒܪܘܢܢ ܥܙܝܙܐ ܘܡܫܡܫܢܐ ܓܝܘܪܓܝܣ ܢܒܬܝ ܢܛܝܪܐ ܡܢ ܡܪܝܐ. ܩܪܐ ܠܢ ܒܣܝܡܘܬܐ ܡܘܫܚܬܘܟܘܢ ܓܪܝܫܐ ܡܢ ܐܘܢܓܠܝܘܢ ܩܕܝܫܐ ܘܚܙܐ ܠܢ ܟܠܝܗܝ ܡܪܝ ܝܘܬܪܢܐ ܝܠܗ ܬܐ ܩܪܝܐ ܘܫܡܥܐ ܡܗܘܝܡܢ̈ܐ. ܘܟܛܠܒܚ ܡܢ ܟܠܝܗܝ ܡܗܘܝܡܢ̈ܐ ܙܥܘܪ̈ܐ ܘܪܒܐ، ܓܘܢܩ̈ܐ ܘܚܡܬ̈ܐ، ܬܕ ܩܪܝ ܐܢܝ ܡܘܫܚܬ̈ܐ ܓܘ ܒܬܝܗܝ ܘܡܬܚܡܠܝ ܒܓܘܝܗܝ ܘܥܒܕܝ ܡܘܚ ܝܘܠܦܢܐ ܕܡܪܢ ܘܡܟܡܠܝ ܦܘܩܕܢ̈ܐ ܡܣܒܒ ܐܘܢܓܠܝܘܢ ܩܕܝܫܐ ܒܗܪܐ ܝܠܗ ܕܥܠܡܐ. ܐܡܝܢ. ܪܒܐ ܨܦܝܝ. ܐܡܝܢ. ܗܢܐ ܘܕܝܢ بمعنى ܫܡܫܐ ܗܘܬ ܩܢܝܐ ܚܕ ܡܢܝܢܐ ܪܒܐ ܒܣܝܡܐ ܡܢ ܪܙܝܘܬܐ ܐܡܪܚ ܘܡܒܪܟܬܐ ܕܥܠܢ̈ܐ ܘܟܗܢ̈ܐ. ܨܦܝܝ ܫܡܫܐ، ܩܕܡ ܛܠܒܢ ܚܕ ܩܪܝܬܐ ܐܚܪܬܐ، ܝܥܢܝ ܐܢܐ ܒܬ ܡܙܝܕܢ ܛܠܒܬܐ ܕܩܪܝܬܐ ܡܢ ܕܐܗܐ ܟܬܒܐ. ܒܥܝܢ ܒܩܪܢ ܡܘܕܝ ܗܘܐ ܥܣܩܘܬܐ ܕܚܙܐ ܠܘܟ، ܐܢ ܓܘ، ܝܥܢܝ ܐܢ ܓܘ ܬܪܓܡܬܐ، ܐܢ ܓܘ ܡܢܦܩܬܐ ܕܐܘܐ ܟܬܒܐ ܓܘܢܐܝܬ. ܪܒܝ، الصعوبات. نعم. ܥܣܩܘܬܐ ܡܝܐ ܗܘܐ ܪܒܝ، بالنسبة ܠܛܒܥܬܐ. كطبع ܠܝܬ ܗܘܐ ܚܕ ܓܒܐ ܣܢܕܢܐ. زحمة ܝܗܘܐ، ܝܥܢܝ ܗܠ ܗܝܓܗ ܕܒܪܐ ܠܝ، ܝܥܢܝ ܫܢܬ 96، ܠܝܬ ܗܘܐ ܚܕ شخص، ܝܥܢܝ، تبني ܥܒܕ ܗܘܐ ܠܗ. ܒܣ ܠܐ ܟܝܕܥܢ ܕܐܟܝ ܡܛܐ ܠܗ ܚܒܪܐ ܐܠ ܪܒܝ ܣܪܟܝܣ بأنه ܫܡܫܐ ܓܝܘܪܓܝܣ ܘܠܗ ܥܒܝܕܐ ܐܘܢܓܠܝܘܢ شعر، ܐܡܝܪܗ مستحيل. ܨܦܝܝ ܫܡܫܐ، ܝܥܢܝ ܙܘܕܐ ܡܢ ܚܕ ܓܗܐ ܕܟܪܘܟ ܪܒܝ ܣܪܓܝܣ، ܩܐ ܬܘ ܓܠܝܬܐ ܩܐ ܚܙܝܢ̈ܐ ܡܝܩܪ̈ܐ، ܝܥܢܝ ܡܥܢܝܐ ܕܡܝܩܪܘܬܘܟ ܝܠܗ ܡܝܩܪܐ ܣܪܓܝܣ ܐܓܐܓܢ، ܕܦܝܫ ܗܘܐ ܠܗ ܚܕ ܡܬܚܐ وزير مالية ܓܘ ܚܘܟܡܐ ܕܐܩܠܝܡܐ ܚܕ فترة. فܐܢܐ ܟܘܕ ܟܡ ܡܢܛܢ ܟܡ ܚܙܐ ܠܗ، ܐܡܝܪܗ ܐܝ ܐܢܐ ܒܕܡܐ ܕܐܝܬܠܘܟ موافقات ܕܪܫܢܐ، ܛܒܥܬܐ ܐܠܝ. ܪܒܐ ܨܦܝܝ، ܗܘܐ ܒܣܝܡܐ. ܐܘܢ ܟܡ ܛܒܥ ܠܝ ܠܗ ܒܕܘܙܘܬܐ، ܝܥܢܝ ܐܢܐ ܡܬܚܡܠ ܝܘܢ ܡܪܬܐ ܙܒܛܢ ܬܥܠܡܐ ܐܝ ܟܝܒܝ ܪܒܐ ܟܝܠܝ ܓܘܗ. فمن ܗܕܟ ܐܡܐ ܒܟܬܒܬܐ ܘܐܢ مسائل كذا ܥܣܩܘܬܐ ܠܐ ܚܫܒܢ ܥܣܩܐ ܗܘܝ، لأنه ܐܢܐ ܫܘܠܝ ܠܝ، ܝܥܢܝ ܕܘܙܘܬܐ ܕܐ حاليا ܗܠ ܕܐܠܗ تقريبا 4 ساعات، 3 ساعات يوميا ܟܬܒܢ. ܨܦܝܝ ܫܡܫܐ، ܕܐ ܒܥܝܢ ܒܩܪܢ ܠܐܟܐ ܚܕ ܫܘܐܠܐ ܐܝܬ ܓܘܗ نوع من المشاكسة. نعم. بس طبعا المشاكسة بالمعنى الإيجابي، ܝܥܢܝ بالمعنى الإيجابي. ܗܕܝܐ ܓܘ ܟܬܒܐ ܩܕܡܝܐ ܕܩܕܝܫܐ ܕܚܕܝܒ، قديس ܚܕܝܒ، ܗܕܟ ܕܝܠܗ ܣܘܠܓܣܐ، أسلوب ܕܣܦܪܢ ܡܝܩܪܐ ܗܝܬܡ ܒܘܪܕܐ، ܚܝܠܢܐ بعربي، بليغ، ܐܡܝܪܘܟ ܡܘܫܟܚ ܗܘܐ ܠܝ قصة ܐܝܬ ܗܘܐ ܥܣܩܘܬܐ. فكيف ܒܚܕ نص ܝܠܗ كتاب مقدس، إنجيل، ܓܪܓ حرفيا يترجم أو ܕܐܟܝ ܕܐܡܪܐ إنه ܠܐ ܚܙܐ ܠܝ ܥܣܩܘܬܐ ܒܬܪܓܡܐ، ܪܒܝ، ܠܐ ܚܙܐ ܠܝ ܥܣܩܘܬܐ. ܝܠܗ لغة أيضا جدا بليغة ܝܥܢܝ. ܐܘܢ ܗܘܐ ܠܗ ܟܬܝܒܐ ܒܠܫܢܐ ܥܪܒܝܐ. ܝܥܢܝ ܠܐ ܝܠܗ ܐܢ كلمات ܕܡܘܦܠܚܐ ܝܠܗ ܪܒܝ ܗܝܬܡ، كلمات فلسفية، ܐܝ ܒܐܡܪܢܘܟ، عقدية. ܝܥܢܝ بحيث ܠܐ ܟܚܙܬ ܐܠܗ ܓܘ قاموس إلا نادرا. ܡܛܝܐ ܠܚܕ. بينما أسلوب ܟܬܒܐ ܩܕܝܫܐ سلس ܝܠܗ ܘܦܫܝܛܐ ܝܠܗ ܘܒܣܝܡܐ. بالضبط. ܒܣ ܐܝ مهم ܝܠܗ ܠܐ ܦܠܛܬ ܡܢ النص. معنى، ܡܢ معنى ܕܝܗ. معنى النص. بالضبط، ܪܒܐ ܨܦܝܝ. ܗܕܟ. فܡܢ ܗܕܟ ܝܥܢܝ ܚܙܝܢ̈ܢ ܗܘܝ ܗܘܘ على علم. ܪܒܐ ܨܦܝܝ ܫܡܫܐ. ܫܡܥܚ ܚܕ ܡܢܕܝ ܐܚܪܢܐ. ܡܐ ܛܒ ܡܐ ܫܦܝܪ ܐܢ ܗܘܐ، ܝܥܢܝ ܒܘܬ ܚܕ ܟܠܝܬܐ، ܚܕ موقف معروف ܩܐ ܟܠ ܚܕ. ܒܢܝܢܐ ܩܘܝܐ. ܟܠ ܫܡܐ ܐܠܬܢܝܬܝ ܘܢܛܪܐ ܒܠܒܐ ܨܦܝܐ. ܩܕܡܐ ܐܠܐܢܫܐ ܟܡܝܠܐ ܘܗܘܢܐ ܚܟܡܬܐ ܡܠܝܐ. ܡܫܘܪܐ ܠܗ ܓܘ ܒܢܝܢܐ ܫܬܐܣܬܐ ܠܟܐܦܐ ܕܪܝܐ. ܗܐ ܡܛܪܐ ܘܦܘܚܐ ܩܘܝܐ ܘܪܘܕܢܐ ܒܐܪܥܐ ܡܚܝܐ. ܠܐ ܟܢܦܠ ܗܘ ܒܢܝܢܐ ܟܐܦܐ ܒܟܐܦܐ ܕܐܪܝܐ. ܗܘ ܕܠܐ ܫܡܥ ܬܢܝܬܝ ܘܠܐ ܬܟܠ ܪܘܚܐ ܕܡܪܝܐ، ܒܬ ܬܠܚ ܗܘ ܒܢܝܢܐ ܢܦܠܬܐ ܒܥܢܢܐ ܡܟܣܝܐ. ܡܢ ܓܠܝܠܐ ܢܚܬ ܠܗ ܝܫܘܥ ܦܨܚܘܬܐ ܥܡܐ ܡܠܝܐ. ܩܪܒ ܠܗ ܐܠܗ ܗܓܪܘܢܐ ܡܫܘܪܐ ܠܗ ܓܘ ܕܒܟܝܐ. ܐܡܝܪܗ ܐܢܬ ܝܘܬ ܐܣܝܐ، ܡܚܠܨ ܠܝ ܡܟܐܒܝ ܩܫܝܐ. ܟܡܐ ܫܚܠܦ ܒܥܕܢܐ ܡܪܚܡ ܠܗ ܠܗܘ ܡܫܘܩܝܐ. ܫܩܠ ܠܗ ܚܘܠܡܢܐ ܟܪܝܗܐ، ܠܐ ܓܠܐ ܕܐܡܝܪܗ ܡܪܝܐ. ܣܝܩܐ ܠܗ ܠܓܒ ܟܗܢܐ، ܡܚܙܝ ܫܘܚܠܦܐ ܕܒܪܝܐ. ܒܚܪܬܐ ܡܩܪܒ ܩܘܪܒܢܐ، ܕܐܟܝ ܡܘܫܐ ܗܕܟ ܡܘܨܝܐ، ܘܡܫܒܚܬܐ ܒܪܘܝܐ، ܒܬ ܦܝܫ ܠܘܟ ܣܗܕܐ ܩܪܝܐ. شفاء الأبرص ܝܗܘܐ ܐܝܐ. ܛܠܒܢ ܚܕ ܦܬܓܡܐ، ܫܡܫܐ، ܐܢ ܐܝܬܢ ܓܘ ܕܘܟܬܐ ܕܝܠܗ ܚܫܐ ܢܫܐ ܠܩܒܪܐ ܒܚܙܝܐ ܝܠܗ ܠܣܦܝܩܐ ܕܩܝܡܬܐ. ܩܕ ܝܥܢܝ ܚܬܡܚ ܓܘܗ ܐܘܐ ܛܘܦܣܐ ܕܩܪܝܬܐ. ܝܢ ܗܫܝܪܘܬܐ. ܗܫܝܪܘܬܐ. ܗܘܝ ܝܘܢ ܗܫܝܪ، ܐܡܝܪܗ ܡܪܢ، ܡܢ ܟܗܢ̈ܐ ܘܡܢ ܡܠܦܢ̈ܐ. ܠܟܘܪܣܝ ܕܐܘܪܫܠܡ ܟܐ ܝܬܒܝ، ܟܐ ܝܣܪܝ ܘܟܐ ܫܪܝ ܦܘܩܕܢ̈ܐ. ܫܠܡܐ ܒܝܢ ܥܨܝ̈ܐ ܟܐ ܕܪܝ، ܘܗܡ ܟܐ ܡܦܫܩܝ ܠܫܢ̈ܐ. ܡܢܕܝ ܕܐܡܪܝ ܛܠܘܟܘܢ، ܡܟܡܠܘܢ ܝܐ ܡܣܟܢ̈ܐ. ܦܘܫܘܢ ܗܫܝܪ ܡܢ ܥܒܕܝܗܝ، ܝܠܗ ܓܠܐ ܕܣܛܢܐ. ܟܐ ܐܡܪܝ ܘܐܢ ܘܠܐ ܟܐ ܦܠܚܝ، ܝܕܘܥܢ ܒܚܙܝ ܥܘܩܢ̈ܐ. ܐܚܬܘܢ ܡܗܘܝܡܢ ܡܪܝܐ، ܠܐ ܩܪܝܬܘܢ ܡܠܦܢ̈ܐ، ܡܠܦܢܘܟܘܢ ܚܕ ܝܠܗ، ܒܐܝܕܗ ܪܒܐ ܫܘܠܛܢܐ. ܐܡܝܢ، ܐܡܝܢ. ܒܣܡܐ ܓܢܘܟ ܚܝܬ ܫܡܫܐ. ܡܘܕܝ ܐܚܪܢܐ ܒܥܝܬ ܐܡܪܬ ܒܘܬ ܕܐܘܐ ܟܬܒܐ؟ ܝܥܢܝ ܐܢ ܒܐܬܝܐ ܠܗ ܠܪܥܝܢܐ ܕܡܝܩܪܘܬܘܟ ܚܕ موقف، ܚܕ ܟܠܝܬܐ، ܚܕ، ܝܥܢܝ ܐܡܪܚ أصداء ܕܝܗ ܕܐܟܝ ܗܘܐ، ܩܕ ܝܗܒܚ ܠܗ ܗܩܘܬܐ ܕܝܗ ܐܦ ܐܘܐ ܒܕܘܙܘܬܐ، ܚܕ ܦܨܚܘܬܐ ܪܒܬܐ ܝܗܘܐ، ܐܬܐ ܠܗ وفد ܡܢ ܘܬܝܟܢ، ܬܪܝ ܡܛܪ̈ܝܢܐ، ܘܚܕ موسيقار ܒܠܫܢܐ ܣܘܪܬ، ܘܚܕ ܐܚܪܢܐ مترجم ܝܗܘܐ. ܡܫܘܕܪܗ ܒܬܪܝ ܟܡ ܩܪܝ ܠܝ، ܐܡܝܪܗ ܐܝ ܟܬܒܐ ܐܝ ܕܥܒܝܕܐ ܝܘܬ؟ ܐܡܝܪܝ نعم. ܐܡܝܪܗ ܡܢ ܟܐܡܪ؟ ܟܡ ܩܪܢ ܠܗ ܡܢ ܠܒܝ ܚܕܟܡܐ مقاطع ܘܟܡ ܡܚܙܢ ܠܗ ܨܘܪܬܝ. ܐܡܝܪܗ ܩܪܝ ܠܢ ܚܕܟܡܐ، ܟܡ ܦܬܚ ܠܗ، ܐܡܝܪܗ ܠܐ، ܠܐ، ܪܝܡ ܠܗ ܟܬܒܐ، ܡܙܡܘܪܝ ܫܘܪܝܐ ܘܐܢܐ ܡܟܡܠܢ ܠܘܟ ܝܠܗ. ܟܡ ܩܪܢ ܠܗ، ܟܡ ܫܩܠܝ ܪܒܐ ܫܟܠܐ. ܐܡܝܪܗ ܐܝ ܚܕ ܡܢܕܝ ܝܥܢܝ صدق عظيم ܝܠܗ، ܐܚܢܝ ܣܢܝܩܐ ܝܘܚ ܠܗ ܓܘ ܕܪܘܡܐ، بالأخص قسم السرياني، ܬܕ ܥܒܕܚ ܠܗ ܬܡܐ ألحان ܘܛܠܐ ܕܝܠܗ. فܚܕ ܡܢܕܝ ܪܒܐ ܡܦܨܚܢܐ ܝܠܗ ܐܝ ܕܚܙܬ ܦܘܠܚܢܘܟ ܘܠܐ ܡܦܠܘܚܐ. ܝܥܢܝ ܕܐ ܐܢܐ لحد الآن ܟܚܙܢ مثلا قسم من تعزيات، ܐܢ مسجلين ܒܘܩܬܐ، ܓܘ ܕإذاعة ܙܘܥܐ ܟܡ مسجلين ܩܠܐ. كاسيتات. ܩܠܐ ܝܥܢܝ. ܘܟܡ ܦܠܚ ܠܗܘܢ مجانا. ܝܥܢܝ، ܥܒܕ ܠܢ نسخة أصلية، ܥܒܕ ܠܢ ܠܗ copies، ܓܘ ܕإذاعة ܙܘܥܐ، تقريبا بحدود 40، 50. ܪܫ ܩܠܐ ܕܐܫܘܪ ܝܗܘܐ. ܐܫܘܪ، ܐܫܘܪ. ܥܒܕ ܠܢ تقريبا ܡܢܝܢܐ ܪܒܐ، إذاعة ܦܪܣܘܝܐ، ܐܝܡܐ ܕܟܒܬ تعزيات كذا، ܫܩܠ نسخة مجانا، ܟܠܗ ܟܡ ܦܠܚ ܠܗܘܢ مجانا. فإذ ܓܗܬܐ مثلا، ܝܥܢܝ، ܒتعزية ܫܘܢܝܬܐ ܐܢܐ ܘܫܡܫܐ سليم، ܬܩܪܝܐ، ܚܙܚ ܗܘܐ ܒܡܚܝܐ ܟܢܣܝܬ أشعار ܕܝܕܝ. فيعني معناته ܐܢܐ ܡܕ ܥܒܕ ܠܝ ܡܛܐ ܠܗ. ܪܒܐ ܨܦܝܝ. ܐܝ ܒܣܢܬܐ. ܐܘܐ ܡܢܕܝ ܪܒܐ ܐܢܢܩܝܐ ܝܠܗ. ܨܦܝܝ، ܫܡܫܐ، ܟܕ ܒܚܙܝܐ ܝܘܬ إنه ܡܢܕܝ ܩܕܡܝܐ، ܝܥܢܝ، ܐܝܬ ܗܘܐ ܠܘܟ ܚܕ ܡܚܒܬܐ ܕܥܒܕܬ ܠܗ ܗܘ ܦܘܠܚܢܐ. ܡܢܕܝ ܬܪܝ ܚܙܐ ܠܘܟ، ܝܥܢܝ، ܦܣܣܐ، موافقة ܘܒܪܟܬܐ ܡܢ ܥܠܢ̈ܐ ܘܟܗܢ̈ܐ ܕܥܕܬܐ. ܡܢܕܝ ܕܬܠܬܐ ܚܙܐ ܠܘܟ ܒܪܩܠܐ، الأصداء ܝܗܘܐ ܒܣܝܡܐ. ܐܚܢܢ ܐܝܟ ܕܝܕܥܬ ܫܡܫܐ، ܝܥܢܝ، ܟܬܒܐ ܩܕܝܫܐ ܕܝܬܩܐ ܚܕܬܐ، العهد الجديد، ܐܪܒܥܐ ܒܢܘ̈ܬܐ ܝܠܗ، ܐܪܒܥܐ أجزاء. ܐܘܢܓܠܝܘܢ، ܐܪܒܥܐ ܟܪܘܙܘܬܐ، ܡܬܝ، ܡܪܩܘܣ، ܠܘܩܐ، ܝܘܚܢܢ. ܒܬܪ ܗܕܟ ܐܝܬܠܢ ܦܘܠܚܢ̈ܐ ܕܫܠܝܚ̈ܐ، ܦܪܟܣܝܣ ܕܫܠܝܚ̈ܐ، أعمال الرسل. ܒܬܪ ܗܕܟ ܐܓܪܬܐ، رسائل ܕܡܪܝ ܦܘܠܘܣ. ܒܬܪ ܗܕܟ ܚܙܘܐ ܕܝܘܚܢܢ. ܬܚܡܢܐ ܝܘܬ ܐܝܟ ܚܕܐ ܬܪܡܝܬܐ ܕܥܬܝܕܝܬܐ، ܝܥܢܝ مشروع مستقبلي، ܡܬܪܓܡܬ ܚܕ ܣܕܪܐ ܐܚܪܢܐ، ܚܕ فصل ܐܚܪܢܐ ܡܢ ܕܐܢܝ ܚܒܝܫܬܐ ܕالعهد الجديد؟ ܐܢܐ ܒܬܪ ܕܐܘܢܓܠܝܘܢ ܩܕܝܫܐ، ܟܡ ܥܒܕܢ ܠܗ ܐܝܟ ܡܚܪܐ، ܚܝܘܬܐ. ܡܥܢܝܐ ܕسؤال ܕܝܠܗ ܐܝܟ ܡܚܪܐ، ܚܝܘܬܐ ܕܡܪܝ ܦܘܠܘܣ. ܦܘܠܘܣ ܫܠܝܚܐ، ܟܡ ܥܒܕܢ ܡܢ ܫܘܪܝܐ ܫܐܘܠ، ܕܚܙܐ ܠܗ ܡܫܝܚܐ ܒܐܘܪܚܐ ܕܣܘܪܝܐ، ܗܠ ܡܪܝ ܦܘܠܘܣ. ܒܬܪ ܦܝܫܠܗ ܦܘܠܘܣ، ܝܥܢܝ ܡܗܘܡܢܐ ܘܦܝܫܠܗ ܫܩܝܠܐ بالضبط 500 ܬܪ̈ܥܢܐ سباعي، ܗܐ، في قافية. ܚܕ ܡܢܕܝ ܪܒܐ ܪܒܐ. ܘܝܠܗ ܣܪܝܛܬܐ مخطوط، ܝܥܢܝ طبيعي. طبيعي، طبيعي. ܦܝܫܠܗ طبيعة. ܐܘܢ، ܘܚܝܘܬܐ ܕܡܪܝܡ. 500 أبيات، ܝܘܝܩܡ ܒܒܐ، ܘܚܢܝ ܝܡܐ، ܘܕܐܟܝ ܢܕܝܪܗ ܬܐ ܡܪܝܐ ܐܠܗܐ، ܕܐܟܝ ܐܬܐ ܠܗ ܡܪܝܡ، ܕܐܟܝ ܟܡ ܥܒܕܝ ܠܗ ܓܘ ܗܝܟܠܐ ܦܝܫܠܗ ܬܡܐ، ܐܝ ܪܒܐ ܨܦܝܝ، ܒܣܡܐ ܓܢܘܟ ܫܡܫܐ. بعدين بإضافة ܠܕܝ ܐܢܐ تقريبا أكثر من 3 ܝܪ̈ܚܐ ܣܝܩܐ ܝܘܢ القلعة، المتحف، ܩܪܝܐ ܝܘܢ الحكمة البابلية السومرية الأكدية الآشورية، بالأخص حكمة أحيقار. ܘܟܠܗ ܟܬܝܒܐ ܝܘܢ مسودات، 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 سريع، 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 لأن ܠܐ ܗܘܐ ܠܝ مجال، مجال ܚܕ ساعة مثلا. ܟܠܗ ܟܡ ܥܒܕܢܗ، ܐܬܐ ܠܝ ܬܘܠܝ ܒܝܬܐ ܟܡ ܥܒܕܢܗ حكمة أحيقار في قصيدة. ܪܒܝ بالله العظيم ܐܢܐ ܡܫܡܥܢܘܟ ܝܠܗ ܥܩܠܘܟ ܒܣܡܐ ܠܝܬܢ. ܡܐ ܛܒܐ ܫܦܝܪ ܫܡܫܐ ܡܝܩܪܐ، ܝܥܢܝ ܐܢܐ ܕܐܝ ܒܛܠܒܢ ܡܢ ܡܝܩܪܘܬܘܟ ܘܒܥܝܢ ܡܣܗܕܢ ܚܙܝܢ̈ܢ ܡܝܩܪ̈ܐ ܡܬܢܘ ܐܝܟ ܕܐܡܪܬ ܣܗܕ̈ܐ ܫܘ ܕܥܬܝܕ ܚܠܩܝ̈ܬܐ ܐܬܝܢ̈ܐ، ܝܥܢܝ ܐܘܐ ܟܬܒܐ ܕܡܪܬ ܒܘܬ ܡܪܝ ܦܘܠܘܣ، ܡܢܕܪܫ ܐܢܐ ܕܐܟܝ ܕܡܘܕܟܪܝ ܒܫܘܪܝܐ، ܐܝܬܠܘܟ ܚܕܟܡܐ ܢܦܝܩܬܐ إصدارات ܒܘܬ ܬܘܢܝܐ ܩܐ ܫܒܪ̈ܐ. ܝܥܢܝ قصص أطفال. ܐܢܐ ܫܡ ܡܬܚ ܠܗ ܡܐ ܛܒܐ ܫܦܝܪ ܥܒܕܚ ܠܗ ܚܠܩܬܐ. ܨܦܝܝ ܫܡܫܐ، ܐܚܢܢ ܕܘܙܘܬܐ ܐܝܐ ܚܠܩܬܐ ܪܒܐ ܒܣܡܬܐ ܝܗܘܐ، ܝܥܢܝ ܘܦܪܝܫܐܝܬ ܐܘܐ ܟܬܒܐ ܐܦ ܟܬܒܐ ܩܕܡܝܐ. ܢܝܚܐ ܒܢܝܚܐ ܡܛܝܚ ܠܚܬܡܬܐ ܕܝܗ. ܐܚܟܝ ܐܢܐ ܒܥܝܢ ܒܩܪܢ ܚܕ ܡܢܕܝ ܫܡܫܐ ܩܕܡ ܕܚܬܡܚ، ܝܠܗ ܓܘܢܝܐ، ܝܠܗ ܝܥܢܝ ܡܝܩܪܘܬܘܟ ܐܝܟ ܡܚܘܪܐ ܒܘܬ شعر. ܗܕܟ ܐܚܢܢ ܝܕܥܚ ܫܡܫܐ أنه ܡܚܪܐ الشعر، ܝܥܢܝ ܐܝܐ ܐܡܪܚ صفة. ܣܢܝܩܬܐ ܝܠܗ ܡܢܕܝ ܩܕܡܝܐ، ܚܕ ܗܘܐ ܡܨܝܢܐ ܠܒܘܪܝܐ، الإبداع، ܐܝ ܕܝܠܗ موهبة. ܘܗܪ ܗܕܟ ܣܢܝܩܬܐ ܝܠܗ ܕܗܘܐ ܡܨܝܢܐ ܒܠܫܢܐ، ܡܗܝܪܐ ܒܠܫܢܐ، باللغة، الإبداع واللغة. ܨܦܝܝ ܐܝܬܢ موضوع الأداء، ܐܦ أداء ܝܠܗ ܪܒܐ ܐܢܢܩܝܐ، ܘܡܝܩܪܘܬܘܟ ܚܕ ܡܢ ܡܚܘܪ̈ܐ ܕܝܘܬ ܝܕܝܥܐ بالأداء المتميز. ܣܒܒ ممكن ܚܕ ܡܫܘܚܬܐ ܡܚܝܠܬܐ، زبون، ضعيفة، يقدمها صاحبها بأداء قوي تلفت النظر. ممكن ܚܕ ܡܫܘܚܬܐ ܚܝܠܢܬܐ، قوية، ܡܪܐ ܕܝܗ ܡܩܪܘܒ ܠܗ ܒܚܕ أسلوب هادئ بسيط ممكن تفقد من قيمتها. ܨܦܝܝ، هل هناك ܫܡܫܐ ܡܘܫܚܬܐ، قصائد، ܐܢܐ ܝܠܗ فقط ܩܐ قراءة، ܘܡܘܫܚܬܐ ܐܚܪܢܐ ܐܢܐ ܝܠܗ للتقديم بأداء؟ ܐܝ ܗܠܒܬ ܪܒܝ، ܝܥܢܝ ܐܢܐ بالنسبة للقارئ المتلقي؟ ܐܚܢܝ ܐܝܬܢ ܡܠܘܐ ܡܫܘܚܐ ܪܒܝ، مثلا ܐܝܬܢ ܬܥܢܝܕܐ ܟܬܝܒܐ ܝܘܢ ܚܕ ܡܢܝܢܐ، ܐܝ شكل ܝܠܗ، ܬܐ ܙܡܪ̈ܐ، ܬܐ ܟܬܒ ܠܝ تقريبا يعني حسب نوع القصيدة. نوع القصيدة، غرامية، ܬܐ ܙܡܪ̈ܐ. حاليا ܟܬܝܒܐ ܝܘܢ تقريبا 36 ܡܘܫܚܬܐ، قصة ܐܝܒܗ فلسفة ولاهوت عميق، يعني indirect ܝܠܗ. يعني ܫܡܥܐ المفروض ܡܬܚܡܠ ܝܕܥ ܡܐ ܕܟܐܡܪܢ. فيعني بالأخص ܚܕ ܐܝܬܢ ܚܝܠܘܬܐ. موجود ܝܠܗ اليوتيوب، ܐܢ ܦܠܛܬ ܫܡܘܥ ܠܗ ܪܒܝ، ܪܒܐ ܚܝܠܢܝܬܐ ܝܠܗ، ܟܬܝܒܐ ܝܘܢ ܐܠ ܕܝܗܘܕ ܣܟܪܝܘܛܝܐ ܕܓܘ ܕܡܠܬܢ ܘܠܐ ܡܙܒܘܢܐ ܡܠܬܢ. حيل، حيل، يعني ܟܬܝܒܐ ܝܘܢ مرأة، لأنه ܛܝܬܐ ܝܠܗ ܠgrammar. ܡܘ ܐܢܐ ܡܐ وقت، ܡܐ ܐܝܒܘ ܐܡܪܬܝ ܡܐ وقت ܟܬܒܬ ܡܚܪܐ. ܟܬܒܬܐ ܕܡܚܪܐ ܪܒܝ، ܟܠ ܥܕܢܐ ܠܐ ܒܟܬܒܢ ܐܢܐ. أكيد. لأنه ܡܪܬܙ الحدث ܐܢ ܥܝܫܢ. يعني مثلا ܚܕ ܝܘܡܐ ܡܢ ܝܘܡܬ̈ܐ ܒܣܩܚ ܗܘܐ ܠܕܫܬܐ، 12 ܝܘܡܬ̈ܐ ܕܢܝܣܢ، ܙܘܥܐ ܒܥܒܕܐ ܝܗܘܐ احتفالات ܓܘ ܕܒܘܕܪܬܐ. ܐܢܐ صدفة ܒܥܝܐ ܗܘܐ ܦܬ ܠܝ ܕܟܙܢܬܐ ܡܪܝܡ، ܐܢܐ ܚܙܐ ܠܝ ܕܓܪܩܕܝ ܣܘܪܝܝܐ، ܟܠܕܢܝܐ ܘܐܫܘܪ ܐܡܝܪܝ ܡܕܥܬܐ ܒܥܠܕܒܒܐ ܕܝܢ ܚܙܐ ܠܗ. رأسا ܡܐ ܟܬܒ ܠܝ؟ ܝܐ ܒܥܠܕܒܒܐ ܚܙܐ ܠܗ ܥܡܢ ܦܨܝܚܐ ܒܩܝܡܬܐ ܕܙܟܝܐ. ܘܪܫܝܫܬܐ ܒܒܠܝܐ ܐܫܘܪܝܐ. ܒܝܪܚܐ ܕܢܝܣܢ ܫܡܥ ܠܢ ܒܠܒܠ ܩܠܐ ܩܪܝܐ. ܦܨܘܚ ܣܘܪܝܐ، ܦܨܘܚ ܣܘܪܝܐ. ܐܬܪܘܟ ܐܝܬܢ ܐܬܪܘܢܐ، ܡܫܬܝ ܠܗ ܕܡܐ ܙܟܝܐ. ܗܐ ܕܫܡܢ ܐܘܡܬܢ ܣܢܝܐ. ܗܘ ܝܗܘܕܐ ܣܟܪܝܘܛܝܐ، ܩܕ ܐܝܬ ܠܗ ܗܘܐ ܣܚܝܐ. ܗܘ ܦܢܕܘܩ ܠܐ ܝܠܗ ܒܠܗܝܐ. ܡܗܝܡܢ ܐܠܝ، ܣܟܠܐ ܡܚܝܠܐ، ܠܐ ܒܘܚܟܠܐ ܕܪܩܘܒܠ ܒܗܪܐ ܘܦܠܐ ܕܡܝܐ. ܐܚܢܝ ܟܠܢ ܡܢ ܚܕ ܐܘܡܬܐ، ܠܐ ܦܪܫܝ ܠܢ ܓܘ ܫܡܢ̈ܐ ܘܗܘ ܝܠܦܢܢ ܐܠܗܝܐ. ܚܝܬ، ܒܣܡܐ ܓܢܘܟ ܫܡܫܐ، ܚܝܬ ܠܕܐܝܐ ܡܫܘܚܬܐ، ܚܝܬ ܠܕܐܢܝ ܣܝܡܬ̈ܐ ܘܠܦܠܛܐ ܕܡܝܩܪܘܬܘܟ ܘܚܝܬ ܠܟܠܗ ܐܡܪܚ ܡܙܠܬܘܟ ܣܦܪܝܬܐ، ܐܢ ܓܘ ܡܚܪܐ، ܐܢ ܓܘ ܬܘܢܝܬܐ، ܐܢ ܓܘ ܟܠ ܓܓܠܐ ܕܗܘܐ. ܒܣܡܐ ܓܢܘܟ ܫܡܫܐ، ܪܒܐ ܡܦܨܚ ܠܘܟ ܚܠܝܢܝ ܒܝܬ ܘܩܬܐ ܘܚܬܡܬܐ ܕܝܗ ܝܗܘܐ ܪܒܐ ܒܣܡܬܐ. ܡܘܕܝ ܒܥܝܬ ܚܬܡܬ ܫܡܫܐ ܘܐܡܪܬ ܩܡ ܕܚܬܡܬ؟ والله ܐܢܐ ܫܟܪܢ ܐܝܬ ܣܒܪܐ ܒܣ ܗܢܝܐ ܠܗܘܢ ܚܙܝܢ̈ܐ ܘܫܡܥܢ̈ܐ ܐܠ ܕܡܫܚܬܐ ܕܝܢ، ܝܥܢܝ ܠܐ ܡܘ ܒܣ ܓܪܝܫܐ ܡܢ ܐܘܢܓܠܝܘܢ. أكيد ܐܚܢܝ ܐܝܬܢ ܚܕ ܡܢܝܢܐ ܪܒܐ بحدود 200 ܡܫܘܚܬ̈ܐ ܡܘܟܫܐ ܝܢܐ ܠYouTube. ممكن ܙܝܪܝ ܠܗܘܢ ܚܙܝ ܡܫܘܚܬ̈ܐ ܐܘܡܬܢܝ̈ܐ، ܡܐ ܬܚܡܠܬܐ ܬܚܡܠ ܒܪܩܘܒܠ ܐܘܡܬܢ، ܡܐ ܓܡܚܟܘ، لأن ܐܢܫ̈ܐ ܕܟܐ ܦܪܫܝ ܠܢ، ܕܟܐ ܥܒܕܝ ܠܢ ܩܛܥܐ ܩܛܥܐ ܘܣܗܡܐ ܣܗܡܐ. ܐܚܢܝ ܐܘܡܬܢ ܗܪ ܚܕ ܝܠܗ، ܟܠ ܐܢܫܐ ܠܐ ܦܪܫ ܠܢ. ܐܢ ܦܪܫܝ ܠܢ ܝܠܗ ܡܚܪܒܢܐ. فمن ܗܕܟ ܐܝܬ ܠܝ ܣܒܪܐ ܘعمود، ܐܚܢܝ ܟܠܢ ܡܚܟܘܚ ܒܚܕ ܠܫܢܐ، ܒܚܕ ܐܘܡܬܐ، ܒܚܕ ܬܘܕܝܬܐ، ܒܚܕ ܩܘܡܝܐ. ܚܝܠܐ ܕܐܠܗܐ ܫܡܫܐ، ܗܘܝܬ ܒܣܝܡܐ ܪܒܐ ܩܡ ܝܗܒܬ ܠܢ ܐܝܩܪܐ، ܐܝܟ ܕܐܡܪܚ ܬܘܕܝ ܣܓܝ، ܒܫܩܠܢ ܩܘܠܐ ܡܢ ܡܝܩܪܘܬܘܟ ܩܕ ܐܦ ܐܢܐ ܝܗܒܢ ܩܘܠܐ ܩܐ ܚܙܝܢ̈ܢ ܡܝܩܪ̈ܐ ܒܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܘܟܬܒ̈ܐ ܐܚܪ̈ܢܐ ܡܢ ܣܝܡܬܘܟ. ܟܒܝܪܐ ܒܣܝܡܐ ܫܡܫܐ. ܚܙܝܢ̈ܢ ܡܝܩܪ̈ܐ، ܣܒܪܢ ܝܠܗ ܕܩܢܐ ܠܘܟܘܢ ܚܕܐ ܥܕܢܐ ܒܣܝܡܬܐ ܓܘ ܚܙܝܬܐ ܕܐܗܐ ܚܠܩܬܐ ܕܒܫܪܪܐ، حقيقة ܝܗܘܐ ܦܪܝܫܬܐ متميزة ܒܚܒܝܫܬܐ ܒمضامين ܕܝܗ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܝ ܘܐܝܩܪܝ، ܦܘܫܘܢ ܒܫܝܢܐ ܘܫܠܡܐ.